ܒܢܝ̈ ܐܘܡܬܝ ܡܘܚܒ̈ܐ ܕܐܫܘܪ ܣܐܬ ܓܘ ܐܘܣܬܪܠܝܐ، ܢܝܘܙܝܠܢܕ ܘܟܠܗ ܕܘܢܝܐ، ܓܕܡܬܘܟܘܢ ܒܪܝܟܬܐ. ܫܡܐ ܕܝܝ ܝܠܗ ܗܠܢ ܒܐܟܡ. ܗܡܘܢܐ ܝܘܢ ܩܕ ܝܬܝܒܝܬܘܢ ܩܡ ܬܠܒܝܙܝܘܢ ܩܐ ܚܙܝܬܐ ܥܠ ܚܘܪܙܐ ܚܕܬܐ ܕܐܕܝܘܡ. ܐܗܐ ܚܘܪܙܐ ܗܘܐ ܡܠܝܐ ܒܝܕ ܡܠܘܐ̈ܐ ܦܪ̈ܝܫܐ ܘܐܝܬ ܠܝ ܣܒܪܐ ܒܬ ܡܚܒܝܬܘܢ ܠܗ. ܐܝܩܪܐ ܪܒܐ ܓܘܪܐ ܝܠܗ ܩܬܝ ܡܩܪܒܢ ܐܗܐ ܚܘܪܙܐ ܘܐܢܐ ܒܬ ܗܘܝܢ ܥܡܘܟܘܢ ܩܐ ܕܐܢܐ 4 ܣܥܬ̈ܐ ܕܝܢܐ ܒܐܬܝܐ. ܐܝܢܐ ܩܐ ܫܪܝܬܐ ܡܚܘܒܐ ܝܘܢ ܡܬܢ ܩܬܘܟܘܢ ܚܕ film clip ܪܒܐ ܫܦܝܪܐ ܕܐܫܘܪ̈ܝܐ. ܬܝܡܘܢ ܓܫܩܚ ܥܠܗ ܡܘܕܝ ܝܠܗ. ܕܡܚܝܡܘܢ، ܕܡܚܝܡܘܢ، ܫܦܐ ܚܝܠܢܐ ܡܚܝܡܘܢ، ܩܒܠܘܢ ܙܘܓܐ ܒܪܝܟܐ، ܩܠܐ ܚܝܠܢܐ ܕܪܝܡܘܢ، ܟܠܟܠܘܢ، ܟܠܟܠܘܢ، ܝܠܐ ܢܫ̈ܐ ܟܠܟܠܘܢ، ܝܠܐ ܚܝܬܐ ܓܘ ܗܘܐ، ܪܢܓܐ ܪܢܓܐ ܦܪܣܠܘܢ. ܕܡܚܝܡܘܢ، ܕܡܚܝܡܘܢ، ܫܦܐ ܚܝܠܢܐ ܡܚܝܡܘܢ، ܩܒܠܘܢ ܙܘܓܐ ܒܪܝܟܐ، ܩܠܐ ܚܝܠܢܐ ܕܪܝܡܘܢ، ܟܠܟܠܘܢ، ܟܠܟܠܘܢ، ܝܠܐ ܢܫ̈ܐ ܟܠܟܠܘܢ، ܝܠܐ ܚܝܬܐ ܓܘ ܗܘܐ، ܪܢܓܐ ܪܢܓܐ ܦܪܣܠܘܢ. ܕܡܚܝܡܘܢ، ܕܡܚܝܡܘܢ، ܫܦܐ ܚܝܠܢܐ ܡܚܝܡܘܢ، ܩܒܠܘܢ ܙܘܓܐ ܒܪܝܟܐ، ܩܠܐ ܚܝܠܢܐ ܕܪܝܡܘܢ، ܟܠܟܠܘܢ، ܟܠܟܠܘܢ، ܝܠܐ ܢܫ̈ܐ ܟܠܟܠܘܢ، ܝܠܐ ܚܝܬܐ ܓܘ ܗܘܐ، ܪܢܓܐ ܪܢܓܐ ܦܪܣܠܘܢ. ܡܛܝܠܗ ܚܬܢܐ ܣܝܣܐ، ܡܛܝܠܗ ܡܠܟܐ ܕܪܡܫܐ، ܚܘܕܘܢ ܩܡ ܒܚܢܓܪ̈ܐ، ܐܚܬܘܢ ܓܠܐ ܕܚܘܡܠܐ، ܒܪ ܒܝܗ، ܒܪ ܒܝܗ، ܒܪ ܒܝܗ ܘܩܪܘܝܬܐ، ܠܝܡܘܢ ܬܪܝ ܓܪ̈ܓܐ ܩܡܘ، ܫܘܫܘܢ ܠܐ ܝܠܐ ܚܝܬܐ. ܕܡܚܝܡܘܢ، ܕܡܚܝܡܘܢ، ܫܦܐ ܚܝܠܢܐ ܡܚܝܡܘܢ، ܩܒܠܘܢ ܙܘܓܐ ܒܪܝܟܐ، ܩܠܐ ܚܝܠܢܐ ܕܪܝܡܘܢ، ܟܠܟܠܘܢ، ܟܠܟܠܘܢ، ܝܠܐ ܩܘܡܐ ܕܪܩܘܕܘܢ، ܝܠܐ ܚܝܬܐ ܓܘ ܗܘܐ، ܪܢܓܐ ܪܢܓܐ ܦܪܣܠܘܢ. ܕܡܚܝܡܘܢ، ܕܡܚܝܡܘܢ، ܫܦܐ ܚܝܠܢܐ ܡܚܝܡܘܢ، ܩܒܠܘܢ ܙܘܓܐ ܒܪܝܟܐ، ܩܠܐ ܚܝܠܢܐ ܕܪܝܡܘܢ، ܟܠܟܠܘܢ، ܟܠܟܠܘܢ، ܝܠܐ ܢܫ̈ܐ ܟܠܟܠܘܢ، ܝܠܐ ܚܝܬܐ ܓܘ ܗܘܐ، ܪܢܓܐ ܪܢܓܐ ܦܪܣܠܘܢ. ܝܡܐ ܒܣܐ ܡܢ ܒܟܝܐ، ܝܕܥܚ ܗܘܐ ܚܒܝܒܬܐ، ܐܕܝܘܡ ܫܪܝܐ ܓܘ ܒܝܬܐ، ܡܠܝܐ ܚܘܒܐ ܘܡܢܬܝܬܐ، ܐܒܗ̈ܐ ܘܚܙܡܢ̈ܐ، ܘܪܐ ܘܪܐ ܡܒܪܟܐ ܠܗܘܢ، ܡܪܐ ܝܠܗ ܓܓܬ ܒܪܫܐ، ܘܒܣܝܩܕܪܐ ܩܐ ܟܠܘ. ܕܡܚܝܡܘܢ، ܕܡܚܝܡܘܢ، ܫܦܐ ܚܝܠܢܐ ܡܚܝܡܘܢ، ܩܒܠܘܢ ܙܘܓܐ ܒܪܝܟܐ، ܩܠܐ ܚܝܠܢܐ ܕܪܝܡܘܢ، ܟܠܟܠܘܢ، ܟܠܟܠܘܢ، ܝܠܐ ܢܫ̈ܐ ܟܠܟܠܘܢ، ܝܠܐ ܚܝܬܐ ܓܘ ܗܘܐ، ܪܢܓܐ ܪܢܓܐ ܦܪܣܠܘܢ. ܕܡܚܝܡܘܢ، ܕܡܚܝܡܘܢ، ܫܦܐ ܚܝܠܢܐ ܡܚܝܡܘܢ، ܩܒܠܘܢ ܙܘܓܐ ܒܪܝܟܐ، ܩܠܐ ܚܝܠܢܐ ܕܪܝܡܘܢ، ܟܠܟܠܘܢ، ܟܠܟܠܘܢ، ܝܠܐ ܢܫ̈ܐ ܟܠܟܠܘܢ، ܝܠܐ ܚܝܬܐ ܓܘ ܗܘܐ، ܪܢܓܐ ܪܢܓܐ ܦܪܣܠܘܢ. ܓܪ̈ܝܒܐ ܪ̈ܘܫܡܝܐ ܬܝܡܘܢ ܥܠ ܒܝܡܐ ܟܠܝܡܘܢ، ܡܡܠܠܐ ܕܝܘܟܘܢ ܡܘܪܘܢ، ܚܘܒܐ ܕܡܠܟܐ ܢܝܫܬܝܡܘܢ، ܟܠܢ ܛܠܒܚ ܡܢ ܡܪܝܐ، ܢܛܪ ܕܐܗܐ ܙܘܓܐ ܚܠܝܐ، ܣܘܩܠܐ ܝܠܗ ܕܪܡܫܐ، ܐܝܟ ܫܒܩܐ ܕܟܘܟܒܐ ܡܫܡܝܐ. ܕܡܚܝܡܘܢ، ܕܡܚܝܡܘܢ، ܫܦܐ ܚܝܠܢܐ ܡܚܝܡܘܢ، ܩܒܠܘܢ ܙܘܓܐ ܒܪܝܟܐ، ܩܠܐ ܚܝܠܢܐ ܕܪܝܡܘܢ، ܟܠܟܠܘܢ، ܟܠܟܠܘܢ، ܝܠܐ ܢܫ̈ܐ ܟܠܟܠܘܢ، ܝܠܐ ܚܝܬܐ ܚܝܬܐ ܓܘ ܗܘܐ ܪܢܓܐ ܪܢܓܐ ܦܪܬܠܘܢ. Assyrian Night ܬܪܝ concert ܥܡ 10 ܙܡܪ̈ܐ ܘܙܡܪ̈ܝܬܐ ܕܐܫܘܪ̈ܝܐ ܒܬ ܫܩܠܐ ܫܘܦܐ ܝܘܡܐ ܕܚܕܒܫܒܐ 16 ܕܐܟܬܘܒܪ 2011 ܓܘ Riverside Theatre, Church Street, Parramatta. ܒܬ ܫܪܝܐ ܣܥܬ 4 ܒܬܪ ܟܘܬܪܐ ܗܠ 9:30 ܒܠܝܠܐ، ܘtickets ܝܢܐ 30 ܕܘܠܪ̈ܐ. ܓܘ reservations ܩܪܝܡܘܢ ܓܘ box office telephone ܥܠ 88393399. ܐܘܦ ܙܐ ܓܘ online booking ܚܘܫܘܢ ܥܠ website ܕRiverside Theatre ܥܠ www.riversideparramatta.com.au. ܐܝܬܠܝ ܣܒܪܐ ܩܕ ܚܙܚ ܠܘܟܘܢ ܟܠܘܟܘܢ ܬܡܐ. ܓܫܩܢ̈ܐ ܡܘܚܒ̈ܐ ܕܐܫܘܪ ܣܐܬ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕܐܫܘܪ ܣܐܬ ܘServe Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܘܢ̈ܐ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ، ܓܘ ܟܠܗ ܐܘܣܬܪܠܝܐ ܘܓܘ ܟܠܗ ܢܝܘܙܝܠܢܕ ܘܓܘ ܟܠܗ ܡܬܥܡܪܢܝܬܐ، ܩܕܡܬܘܟܘܢ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ، ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܕܐܕܝܘܡ ܝܘܡܐ ܫܒܬܐ، ܩܕܡܬܐ ܕܫܒܬܐ، ܗܠܒܬ ܚܘܪܙܢ ܫܪܘܝܐ ܝܠܗ 9 ܩܕܡܬܐ، ܘܒܪܫܚܐ ܝܠܗ ܩܐ 4 ܣܥܬ̈ܐ ܗܠ 1 ܒܬܪ ܟܘܬܪܐ. ܒܢܝ̈ ܐܘܡܬܝ، ܓܘ ܕܐܗܐ ܚܘܪܙܐ، ܐܘܦ ܙܐ، ܐܢܐ ܒܬ ܓܪܒܢ ܒܘܫ ܙܘܕܐ ܗܡܙܡܚ ܒܨܒܘܬܐ ܩܕܝܫܬܐ ܕܥܡܐ ܐܫܘܪܝܐ ܓܘ ܐܬܘܪ، ܓܘ ܐܪܥܐ ܕܐܒܗ̈ܬܢ، ܐܪܥܬܐ ܕܐܫܘܪ، ܕܐܕܝܘܡ ܒܝܕܥܝܐ ܝܘܚ ܥܝܪܩ. ܐܦܢ ܕܕܘܢܝܐ ܫܠܝܬܐ ܝܠܗ، ܐܝܢܐ ܗܠܐ ܐܝܬܢ ܫܓܘܫܝܐ ܓܘ ܡܕܢܚܐ، ܦܪܝܫܐܝܬ ܓܘ ܠܝܒܝܐ ܗܠܐ ܠܐ ܝܠܗ ܦܪܩܬܐ، ܘܕܘܟܢ̈ܐ ܐܚܪ̈ܢܐ. ܒܢܝ̈ ܐܘܡܬܝ، ܥܡܐ ܐܫܘܪܝܐ ܓܪܓ ܗܘܐ ܪܒܐ ܙܗܝܪܐ، ܩܕ ܐܢܐ ܐܪܒܥܐ ܬܠܝܦܘܢ̈ܐ ܗܘܝܐ ܝܢܐ ܒܘܩܪ̈ܐ، ܘܐܢܐ ܒܚܕܝܐ ܝܘܢ ܐܢܐ ܒܘܩܪ̈ܐ ܗܘܝܐ ܝܢܐ، ܘܚܕܟܡܐ ܡܢܝ ܐܬܘܪ̈ܝܐ ܫܘܕܪܐ ܝܢܐ SMS ܩܬܝ، ܒܘܬ ܗܡܙܘܡܐ ܝܢܐ ܒܘܬ ܨܒܘܬܢ ܕܐܟܝ ܦܝܫܬܐ ܝܠܗ ܡܪܫܬܐ ܘܚܝܢܬܘܬܐ ܕܐܢܓܠܣܢܝ̈ܐ ܥܠܢ. ܒܥܝ ܒܘܫ ܙܘܕܐ ܐܢܐ ܥܒܪܢ ܓܘ ܕܐܗܐ ܩܨܬ ܗܡܙܡܢ ܒܣܘ. ܘܒܥܝ ܐܢܝ ܝܕܥܝ ܗܘܘ ܩܕ ܐܢܐ ܗܡܙܘܡܢ ܥܠ ܕܐܗܐ ܨܒܘܬܐ، ܠܐ ܝܠܗ ܡܢ ܓܢܝ، ܝܠܗ ܡܢ ܡܒܘܥ̈ܐ، ܩܕ ܝܠܗ ܡܢ documents، ܩܕ ܝܠܗ ܓܘ League of Nations، ܘdocuments ܕܝܠܗ ܐܢܓܠܣܢܝ̈ܐ ܦܘܠܛܐ، ܘdocuments ܕܝܢܐ ܦܪܢܣܝ̈ܐ، ܘܐܡܐ ܕܟܬܒ̈ܐ ܐܚܪ̈ܢܐ. ܒܢܝ̈ ܐܘܡܬܝ، ܒܚܒܫܐ ܚܕܟܡܐ reporẗܐ ܐܬܘܪ̈ܝܐ. ܒܘܩܪܐ ܝܗܘܐ ܩܕ ܒܚܫܒܐ ܝܗܘܐ ܩܕ ܛܘܦܣܐ ܐܡܪܐ ܝܗܘܐ، ܒܣ، ܝܥܢܝ ܒܝܬܐ ܫܡܥܘܢܝܐ ܠܐ ܝܗܘܐ ܛܠܒܐ ܩܐ ܓܢܗ. ܒܢܝ̈ ܐܘܡܬܝ، ܐܗܐ ܡܢܕܝ ܬܢܘܬܘ ܠܗ ܥܒܕܐ ܝܬܘܢ ܚܕ ܚܛܝܬܐ ܓܘܪܬܐ. ܚܕ ܚܛܝܬܐ ܓܘܪܬܐ ܥܒܕܐ ܝܬܘܢ. ܒܝܬܐ ܫܡܥܘܢܝܐ، ܕܘܠܗ documents ܬܡܐ ܒܠܫܢܐ ܐܢܓܠܣܢܝܐ ܘܒܠܫܢܐ ܦܪܢܣܝܐ ܘܒܠܫܢܐ ܐܚܪܢܐ ܡܚܙܘܝܐ ܝܠܗ. ܐܝܓܗ ܕܐܚܢܢ ܥܡܐ ܐܫܘܪܝܐ ܦܝܫܠܗ ܓܪܝܫܐ ܓܘ ܦܠܫܐ ܩܕܡܝܐ، ܡܘܪ̈ܣܢܝܐ ܠܐ ܡܨܝ ܠܗܘܢ ܐܚܪܢܐ ܣܢܕܝ ܠܢ ܗܠ ܦܪܩܬܐ ܕܦܠܫܐ. ܘܐܡܪܝܟܝ̈ܐ، ܘܘܕܪܘ ܘܝܠܣܘܢ ܠܐ ܥܒܪ ܓܠܕܐ ܓܘ ܦܠܫܐ. ܐܡܪܝܟܝ̈ܐ ܪܒܐ ܕܪܢܓ ܥܒܝܪ ܠܗܘܢ ܓܘ ܦܠܫܐ ܩܕܡܝܐ، ܘܦܠܫܐ ܓܘ ܟܡܐ ܝܪ̈ܚܐ ܦܘܪܩ ܠܗܘܢ. ܗܝ ܥܕܢܐ ܐܝܡܢ ܥܒܝܪ ܠܗܘܢ ܐܡܪܝܟܝ̈ܐ ܓܗ ܕܐܘܪܘܣܢܝܐ ܗܘܐ ܠܗ ܟܘܡܘܢܝܣܬܘܬܐ ܗܘܐ ܠܗ Bolshevik revolution. ܐܢܐ ܒܘܠܫܒܝܟܝ ܥܒܕ ܠܗܘܢ revolution ܬܡܐ. ܚܘܝܪܝ ܒܝܬ ܝܗܘܕܝ̈ܐ. ܘܪܘܣܝܐ ܓܪܝܫ ܠܗ ܫܘܪܐ ܠܗ ܠܡܪܙܐ ܕܐܘܣܬܪܝܐ ܘܗܢܓܪܝܐ ܡܢ ܕܐܢܐ ܓܢܪ̈ܠܐ ܕܐܠܡܢܝܐ ܘܕܐܘܛܪܝܫ ܫܘܪܐ ܝܢܐ ܥܒܕܐ ܣܙܓܪܐ. ܩܕ ܐܢܝ ܡܟܠܝ ܠܗ ܓܘ Eastern Front. ܐܗܐ ܡܩܕܡܐ ܡܕܢܚܐ ܕܦܠܫܐ ܝܗܘܐ ܡܢ ܪܘܣܝܐ. ܠܐܟܐ ܝܘܚ ܕܐܡܪܝܟܝ̈ܐ ܗܝ ܥܕܢܬܐ ܥܒܝܪ ܠܗܘܢ. ܐܝܙܢܗܘܪ ܗܝ ܥܕܢܬܐ ܗܠ ܒܟܪܟܘܪܐ ܝܗܘܐ، ܗܠ ܐܡܪܐ ܝܗܘܐ ܕܪܩܘܒܠ ܕܘܘܕܪܘ ܘܝܠܣܘܢ، ܒܩܪܝܐ ܝܗܘܐ ܩܐ ܘܘܕܪܘ ܘܝܠܣܘܢ ܐܢܬ ܝܗܘܐ ܕܝܠܗ، ܐܢܬ ܩܡܘ ܠܝܬ ܡܩܡܬܐ ܕܦܠܫܐ ܓܪܓ ܥܒܪܬ ܗܘܐ ܘܦܪܩܚ ܗܘܐ ܠܗ ܦܠܫܐ ܓܠܕܐ. ܐܝܢܐ ܒܚܙܝܐ ܝܬܘܢ ܕܪܢܓ ܥܒܝܪ ܠܗܘܢ ܘܡܘܕܝ ܝܠܗ ܘܡܘܕܝ ܚܘܙܕܓܐ ܐܬܐ ܠܗ ܒܪܫ ܥܡܐ ܐܫܘܪܝܐ. ܐܡܪܝܟܐ ܕܪܢܓ ܥܒܝܪܐ ܗܘܐ ܦܠܫܐ. ܐܦܢ ܐܡܪܝܟܐ ܝܗܘܐ ܓܘ ܕܗܝ ܓܡܥܝܬܐ ܕPLACE، ܒܦܪܢܣܝܐ، ܐܢܓܠܣܢܝܐ، ܐܘܪܘܣܢܝܐ ܘܐܡܪܝܟܝܐ، ܘܝܗܘܐ ܡܚܫܚܬܐ ܕܐܡܪܝܟܝܐ، ܡܝܩܪܐ ܫܝܕ ܘܐܚܪܢܐ consul ܫܝܕ، ܐܡܪܝܟܝܐ ܘܐܚܪܢܐ، ܩܕ ܐܬܘܪ̈ܝܐ ܦܝܫܝ ܓܪܝܫܐ ܓܘ ܕܐܗܐ ܩܪܒܐ. ܪܘܣܝܐ ܘܐܢܓܠܣܢܝܐ approach ܥܒܕ ܠܗܘܢ ܩܐ ܐܬܘܪ̈ܝܐ ܘܩܡ ܓܪܫܝ ܠܢ ܓܘ ܩܪܒܐ ܩܕܡܝܐ. ܘܒܚܙܝܐ ܝܬܘܢ، ܩܘܒܠ ܠܗ ܘܩܕ ܐܚܢܢ ܐܬܘܪ̈ܝܐ ܟܠܚ ܐܝܟ ܐܪ̈ܝܐ ܓܘ ܕܐܗܐ ܦܠܫܐ ܡܢܝܗܝ، ܘܚܪܬܐ ܒܝܗܒܝ ܠܢ ܗܩܘܝܬܢ ܓܘ ܐܪܥܐ ܕܐܒܗ̈ܬܢ ܐܫܘܪ. ܒܚܒܫܐ ܝܗܘܐ ܗܟܪܝ، ܘܐܢ ܐܢܐ ܟܠܗ ܕܝܢܝ ܝܢܐ ܒܢܝ̈ ܐܘܡܬܝ، ܠܐ ܚܠܛܬܘܢ. ܐܝܢܐ ܐܝܓܗ ܕܥܡܐ ܐܫܘܪܝܐ ܥܪܩ ܠܗ ܩܐ ܐܘܪܡܝ، ܣܠܡܣ ܘܚܘܝ، ܐܝܬܠܢ ܟܬܒ̈ܐ ܐܡܪܝܟܝ̈ܐ ܘܟܬܒ̈ܐ ܝܘܪܘܦܢܝ̈ܐ ܘܟܬܒ̈ܐ ܐܢܓܠܣܢܝ̈ܐ ܘܟܬܒ̈ܐ ܕܡܝܫܝܢܪ̈ܐ ܐܚܪ̈ܢܐ ܓܪܡܢܝ̈ܐ ܘܐܚܪ̈ܢܐ ܩܕ ܒܟܬܒܐ ܝܢܐ ܐܘܪܘܣܢܝܐ ܝܥܢܝ، ܠܐ ܡܨܝ ܠܗܘܢ ܨܦܝܝ ܩܐ ܕܝܢ ܬܓܒܪܝ. ܡܛܝ ܥܠ ܥܡܐ ܐܫܘܪܝܐ ܣܢܕܝ ܠܗ. ܐܝܬ ܗܘܐ ܥܪܘܩܐ ܓܘ ܬܠܓܐ، ܠܝܬ ܗܘܐ ܠܗܘܢ ܕܘܟܐ ܕܡܟܬܐ. ܣܒܒ ܡܢ ܩܕܡ ܦܠܫܐ ܩܕܡܝܐ ܫܪܝ ܗܘܐ ܒܬܪܝ ܫܢ̈ܐ ܐܘܦ ܡܬܘܬ̈ܐ ܕܐܬܘܪ̈ܝܐ ܕܐܘܪܡܝ ܦܝܫܐ ܝܗܘܐ ܣܠܝܒܐ ܒܬܘܪܟܝܐ ܘܩܘܪܕܝܐ ܫܘܪܝܐ ܦܪܡܝ، ܒܬܠܚܝ. ܠܝܬ ܗܘܐ ܕܘܟܐ ܩܐ ܟܠܗ ܥܠܡܐ. ܗܝܓܗ ܐܝܬ ܗܘܐ ܐܬܘܪ̈ܝܐ ܕܗܟܪܝ ܩܕ ܥܪܝܩܐ ܗܘܐ ܬܡܐ ܕܡܟܝ ܗܘܐ ܓܘ ܥܠܘܠܢ̈ܐ. ܒܟܬܐ ܗܘܐ ܒܙܡܪܐ ܒܟܝܐ ܒܓܢܢܐ ܟܬܢܚ. ܡܢ ܚܫܘ ܩܕ ܕܐܟܝ ܝܠܗ ܬܘܠܩܬܐ ܠܒܝܬܗ ܓܘ ܗܟܪܝ، ܡܘܕܝ ܚܝܘܬܐ ܨܦܝܝ ܐܝܬ ܗܘܐ ܠܗ ܬܡܐ. ܐܕܝܐ ܢܦܠܬܐ ܝܠܗ ܕܡܟܐ ܬܚܘܬ ܕܐܢܐ ܩܝܣ̈ܐ ܒܪܘܙܐ، ܠܒܕܪ ܡܢ ܬܚܘܬ ܓܘ ܬܠܓܐ، ܗܠ ܕܡܝܬܐ ܬܡܐ. ܐܗܐ ܟܬܒ̈ܐ ܐܡܪܝܟܝ̈ܐ ܒܟܬܒܐ ܝܢܐ، ܟܬܒ̈ܐ ܐܘܪܘܣܢܝܐ ܒܟܬܒܐ ܝܢܐ، ܡܬܘܝܐ ܝܢܐ، ܘܐܢܝ، ܐܝܬ ܗܘܐ missions ܕܡܫܝܚܝ̈ܐ ܦܪܢܣܝ̈ܐ، ܡܫܝܚܝ̈ܐ ܐܡܪܝܟܝ̈ܐ، ܓܪܡܢܝ̈ܐ، ܦܐܢܝ، ܕܝܢ ܕܪܝ ܟܠܝܚܐ ܚܕ ܓܗܐ missions ܕܐܢܝ ܡܫܝܚܝܬܐ، ܘܡܫܝܢ̈ܐ ܐܚܪ̈ܢܐ ܩܕ ܝܗܘܐ ܩܕ ܒܚܒܫܐ ܐܘܪܘܣܢܝܐ، ܗܝܘܪܐ ܝܗܘܐ ܚܕܟܡܐ ܒܚܕ ܙܘܙܐ ܙܥܘܪܐ، ܒܚܕ ܓܗܐ ܒܙܒܢܐ ܝܗܘܐ ܚܛ̈ܐ، ܩܡܚܐ، ܩܕ ܐܗܐ ܥܡܐ ܐܫܘܪܝܐ ܠܐ ܡܐܬ ܟܠܗ. ܐܝܢܐ ܗܠ ܐܢܝ ܡܘܬܐ ܒܐܬܝܐ ܗܘܐ ܥܠܝܗܝ. ܒܚܙܝܐ ܝܬܘܢ ܐܢܝ ܕܝܗܘܐ ܐܒܗܬܝܗܝ ܬܘܠܩܐ ܝܠ̈ܐ ܙܥܘܪ̈ܐ، ܠܝܬ ܗܘܐ ܠܗܘܢ ܕܘܟܐ ܕܡܟܬܐ ܓܘ ܬܠܓܐ، ܓܘ ܕܐ ܩܪܬܐ، ܓܘ ܕܐܢܝ ܬܪܝ ܫܢ̈ܐ ܕܝܗܘܐ ܓܘ ܐܘܪܡܝ ܣܠܡܣ ܚܘܝ، ܓܘ ܕܡܟܝ ܗܘܐ ܓܘ ܕܐܢܝ ܟܪܡܢܢ̈ܐ، ܚܙܝ ܗܘܐ ܚܕ ܕܘܟܐ ܕܗܘܐ ܚܕ ܩܝܣܐ ܒܪܘܙܐ ܚܘܬܝܗܝ، ܚܘܬ ܬܘܢܐ، ܚܘܬ ܡܢܕܝ، ܚܘܬ ܝܘܢܓܐ ܒܪܘܙܐ، ܗܕܟܐ ܕܡܟܝ ܗܘܐ ܩܕ ܗܘܝܐ ܗܘܐ ܫܘܝܬܐ ܩܬܝܗܝ. ܐܝܢܐ ܐܡܪܝܟܝ̈ܐ ܐܝܟ ܚܘܟܡܐ ܠܐ ܝܗܘܐ ܗܝܘܪܐ ܩܐ ܐܬܘܪ̈ܝܐ، ܐܘܪܘܣܢܝܐ ܐܝܟ ܚܘܟܡܐ ܗܝܘܪܐ ܝܗܘܐ ܩܐ ܐܬܘܪ̈ܝܐ، ܡܘܬܒܐ ܝܗܘܐ ܚܕܟܡܐ ܡܢܬ̈ܐ ܙܘܙ̈ܐ ܩܐ ܟܠܦܬܐ ܐܬܘܪ̈ܝܐ، ܐܢܝ ܙܐ ܠܐ ܝܗܘܐ ܪܒܐ ܡܠܝܢ̈ܐ، ܘܒܚܙܝܐ ܝܬܘܢ ܓܒܪ̈ܐ، ܘܪܒܐ ܡܢ ܢܩܒ̈ܐ ܓܝܠܐ، ܟܠܗ ܟܘܟܒܢܐ، ܘܐܢܝ ܦܠܫܐ، ܘܐܢܝ ܗܠܐ ܦܠܫܐ، ܓܘ ܩܪܒܐ ܝܘܚ ܐܚܢܢ، defense ܥܒܕܐ ܓܢܢ، ܝܗܘܐ ܟܐܡܪܚ ܠܗ، ܐܢܐ ܝܗܘܐ ܦܠܫܐ ܕܡܪܝ ܒܢܝܡܝܢ. ܘܟܠܗ ܟܘܟܒܢܐ ܝܗܘܐ. ܐܗܐ ܝܠܗ ܓܘ document ܒܢܝ̈ ܐܘܡܬܝ، ܠܐ ܝܠܗ ܕܘܓܠܐ. ܗܠ ܒܚܙܝܐ ܝܬܘܢ ܠܐ ܦܠܚ ܠܗ، ܐܝܪܢ ܥܒܕ ܠܗ ܚܝܠܐ ܓܪܓ ܓܠܕܐ ܦܠܛܚ ܗܘܐ ܡܢ ܬܡܐ. ܘܐܢܐ ܦܪܡܢ̈ܐ ܥܒܕܐ ܝܗܘܐ ܡܩܛܘܠܢ ܝܗܘܐ ܫܘܠܐ ܬܡܐ ܐܝܪܢ. ܩܐ ܒܘܬ ܗܘܐ ܓܢܗ neutral. ܗܠ ܕܗܘܐ ܠܗ ܚܘܪܐ ܕܐܢܓܠܣܢܝ̈ܐ، ܚܙܐ ܠܢ ܐܘܪܚܐ ܕܪܘܣܝܐ ܕܒܝܪܐ، ܗܘ ܣܗܡܐ ܕܥܪܝܩܐ ܝܗܘܐ، ܩܡ ܥܕܢܐ ܥܪܝܩܐ ܝܗܘܐ، ܐܢ ܐܚܪ̈ܢܐ ܦܝܫ ܠܗܘܢ ܐܝܟܐ ܐܙܠܝ؟ ܩܐ ܒܝܬ ܢܗܪܝܢ، ܩܐ ܥܝܪܩ. ܩܕ ܠܐ ܝܗܘܐ ܥܝܪܩ ܥܕܢܬܐ، ܝܗܘܐ ܐܬܘܪ، ܣܘܪܝܐ، ܐܪܥܬܐ ܕܐܫܘܪ̈ܝܐ ܝܢܐ ܬܡܐ. ܒܝܕܥܝܐ ܝܬܘܢ ܥܘܣܡܢܠܝ̈ܐ، ܥܘܣܡܢܝ̈ܐ ܡܘܩܪܡ ܠܗܘܢ ܦܠܫܐ، ܐܚܪܢܐ ܓܪܓ ܦܠܛܝ ܗܘܘ ܡܢ ܥܝܪܩ، ܐܢܓܠܣܢܝ̈ܐ ܦܠܛܝ ܗܘܘ ܠܗܘܢ. ܡܢ ܡܘܨܠ ܕܘܟܢ̈ܐ ܐܚܪ̈ܢܐ ܦܘܠܛܐ ܠܗܘܢ. ܘܐܬܘܪܝܐ ܥܒܕ ܠܗܘܢ plan ܩܕ ܓܪܫܝ ܠܗ ܩܐ ܬܡܐ، ܘEngland ܠܐ ܐܬܐ ܠܗ ܒܬܪܢ ܒܚܕ ܚܝܠܐ ܡܘܪܝܙܐ. ܡܨܝܐ ܒܚܕ ܬܪܝ ܒܬܠܝܢ̈ܐ ܐܬܝܐ ܗܘܐ، ܒܝܕ ܐܢܐ trucks ܡܢ ܗܡܕܢ ܡܡܛܝܐ ܗܘܐ ܠܗܘܢ. ܐܝܢܐ ܐܢܝ ܒܥܝ ܗܘܘ ܐܚܢܢ ܫܘܪܫܝܐ ܡܛܚ ܗܘܐ ܬܡܐ ܩܕ ܟܟܢ ܫܩܠܝ ܗܘܘ ܠܗܘܢ ܟܠ ܡܢܕܝ. ܘܗܠ ܗܕܟܐ ܗܘܐ ܠܗ ܩܡ ܠܝܣ ܩܡ ܥܒܕܝ ܠܢ ܓܘ ܒܥܩܘܒܐ camps ܘܚܪܬܐ ܓܘ ܐܬܘܪ̈ܝܐ ܩܡ ܐܬܝ ܠܗܘܢ ܓܘ ܠܝܒܝܐ. ܐܢܐ ܠܝܒܝܐ ܠܐ ܝܢܐ ܐܬܝܐ ܩܕ ܦܠܚܝ ܗܘܘ ܩܐ ܨܒܘܬܐ ܐܢܓܠܣܢܝܬܐ، ܣܒܒ ܐܢܓܠܣܢܝܐ ܠܝܬ ܠܗ ܚܕ ܨܒܘܬܐ ܬܡܐ. ܨܒܘܬܐ ܠܐ ܝܗܘܐ ܬܡܐ ܕܐܢܓܠܣܢܝܐ، ܐܢܓܠܣܢܝܐ ܐܝܬ ܗܘܐ ܠܗ ܐܬܪܐ. ܝܐ، ܐܢܐ ܐܬܘܪ̈ܝܐ ܕܝܢ ܟܠܗ ܗܝܒܝ ܩܕ ܗܟܪܝ ܦܝܫܐ ܡܕܪܬܐ. ܘܐܢܝ ܫܬܐܣܝ ܓܘ ܓܪܒܝܐ ܕܐܪܥܐ ܕܐܫܘܪ، ܣܒܒ ܠܐ ܡܨܝ ܗܘܘ ܫܬܐܣܝ ܗܘܘ ܓܘ ܒܨܪܐ، ܒܢܝ̈ ܐܘܡܬܝ ܐܬܘܪ̈ܝܐ ܠܐ، ܛܘܪ̈ܢܐ ܕܝܗܘܐ 6000 ܡܬܪ̈ܐ ܓܘ ܫܡܝܐ ܓܘ ܗܟܪܝ، ܓܘ ܬܠܓܐ ܐܘܦ ܩܝܛܐ ܬܡܐ، ܦܠܓܐ ܛܘܪ̈ܢܐ ܗܠܐ ܡܘܟܣܝ ܠܗ، ܬܠܓܐ ܠܐ ܝܠܗ ܟܠܗ ܦܫܝܪܐ. ܠܐ ܡܨܬ ܗܘ ܐܢܫܐ ܐܙܠ ܡܚܬ ܠܗ ܓܘ ܕܗܘ ܗܘܐ ܩܝܪܐ ܒܣܝܡܐ، ܐܝܟ ܬܢܚ air conditioned ܡܢ ܐܠܗܐ ܥܒܝܕܗ، ܐܙܠܬ ܡܬܬ ܠܗ ܓܘ ܚܕ ܕܘܟܬܐ ܕ-desert، ܚܡܢܬܐ، ܠܐ ܚܝܝ ܗܘܘ ܐܬܘܪ̈ܝܐ ܬܡܐ. ܩܐ ܗܕܟ ܦܪܝܫ ܠܗܘܢ ܓܘ ܐܪܥܐ ܕܐܫܘܪ ܓܪܒܝܐ. ܩܕ ܝܬܒܝ ܗܘܘ ܐܢܐ ܩܘܠܐ ܝܗܘܐ ܩܐ ܡܪܝ ܐܝܫܝ ܫܡܥܘܢ ܘܣܘܪܡܚܢ ܘܡܘܚܝܢ ܘܐܚܪ̈ܢܐ، ܐܢܓܠܣܢܝ̈ܐ ܝܗܘܘ ܘܐܘܪ̈ܣܢܝܐ ܘܟܠܗ. ܗܘ ܡܡܠܠܐ ܚܝܠܢܐ ܕܓܪܝܣܝ ܝܗܒ ܠܗ ܓܘ ܐܘܪܡܝ، ܦܠܘܫܘܢ، ܕܠܐ ܝܠܗ ܪܒܐ ܦܝܫܐ، ܗܠ ܒܓܠܝܒܘܬܐ ܦܪܩܐ ܘܐܢ ܒܚܠܦ ܠܢ ܘܐܚܢܢ ܥܠܝ ܣܠܦܠܬܐ، ܓܠܒܢ̈ܐ ܘܐܚܬܘܟܘܢ ܒܫܩܠܘܬܘܢ ܒܩܝܡܐ ܐܬܘܪ. ܗܐ، ܡܩܡܐ ܠܗ، ܫܒܝܩ ܠܗ ܡܠܟܐ ܓܘܪܓ ܘLabour Party، 1932، ܢܟܦܐ ܗܘܐ Britain. ܟܬܒ̈ܐ ܦܪ̈ܝܫܐ ܒܟܬܒܐ ܝܢܐ ܥܝܒܐ ܠBritain. ܘܓܘ ܕܐܗܐ ܥܬܝܕ ܐܗܐ ܒܬ ܗܘܝܐ ܚܕ ܡܘܗܪ ܕܫܚܬܢܘܬܐ ܓܘ ܩܨܬ ܒܝܬܐ ܡܠܟܝܐ ܕBritain. ܘܝܠܗ ܐܕܝܐ. ܐܕܝܘܡ ܝܘܡܐ ܗܠܐ ܒܢܝ̈ ܐܘܡܬܝ، ܐܝܐ ܠܐ ܥܒܪܐ. ܬܙܐ ܒܐܬܝܐ ܝܠܗ ܬܪܢܝܢܐ ܩܐ Britain ܘܩܐ ܪܙܝܠܘܬܐ ܕBritain. ܘܐܢܝ ܕܝܗܘܘ ܥܡܗ ܓܘ League of Nations. ܐܝܬ ܗܘܐ ܚܡܫܐ ܐܫܬܐ ܦܦ̈ܐ ܕܐܝ ܗܘܐ. ܡܢ South Africa ܗܘܐ، ܬܪܝ ܦܦ̈ܐ ܟܢܕܐ ܝܗܘܐ، ܐܢܐ colonial ܝܗܘܐ، Australia، New Zealand ܝܗܘܐ، ܓܢܗ Britain، ܘܐܢ ܗܕܡ̈ܐ ܐܚܪ̈ܢܐ ܟܠ ܥܠܕܝܐ ܝܠܗ. ܐܝܢܐ ܐܬܘܪ̈ܝܐ ܒܢܝ̈ ܐܘܡܬܝ، ܒܬ ܡܪܝ ܐܝܫܝ ܗܡܙܡܬ ܗܘܐ ܒܘܬ ܐܬܘܪ̈ܝܐ. ܡܪܝ ܐܝܫܝ ܠܐ ܝܗܘܐ ܒܛܠܒܐ ܩܐ ܓܢܗ، ܛܠܒܐ ܝܗܘܐ ܩܐ ܐܘܡܬܝ ܕܠܕܘܙ. ܐܝܢܐ ܐܢܓܠܣܢܝ̈ܐ ܐܬܐ ܠܗܘܢ ܫܘܕܪ ܠܗܘܢ ܐܝܟ Thompson ܝܗܘܐ ܘܐܝܟ Stafford ܝܗܘܐ ܘܐܝܟ Francis Humphreys، ܐܢܐ ܒܝܫ̈ܐ ܙܪܥܐ ܕܓܪܓܠܐ. ܗܝܟ ܒܝܕܥܝܐ ܝܬܘܢ ܐܢܐ ܓܘ ܕܝܢ ܗܘܐ ܓܘ Britain ܚܕ ܥܕܢܬܐ ܒܝܬ ܩܒܘܪܐ ܕThompson ܒܥܝܢ ܗܘܐ ܝܕܥܢ ܗܘܐ ܐܝܟܐ ܝܠܗ. ܗܝܟ ܒܝܕܥܝܐ ܝܘܢ ܐܢܐ ܚܫܢ ܗܘܐ ܫܚܬܐ ܕܟܬܝܬ̈ܐ ܓܡܥܐ ܡܘܬܒܐ 1 ܟܝܠܘ ܒܪܫ ܒܝܬ ܩܒܘܪܗ. Yes. ܐܬܘܪ̈ܝܐ ܚܕ ܓܪܓ ܪܙܠ ܠܗܘܢ. ܡܬܝ ܗܘܐ ܠܢ ܓܘ ܕܫܬܐ ܕܫܬܙܐ. ܘܐܢ ܐܚܪ̈ܢܐ ܕܝܗܘܐ ܟܠ ܕܘܟܢ̈ܐ ܐܚܪ̈ܢܐ ܠܐ ܝܬܒܚ ܚܕ ܕܘܟܐ، ܐܢܝ ܗܠ ܦܝܫܝ ܬܡܐ ܘܦܠܝ ܠܢ ܓܘ ܡܬܘܬ̈ܐ ܕܩܘܪܕܝܐ. ܐܗܐ ܡܢܕܝ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܢܣܝܢܐ. ܣܦܝܬܘܢ ܐܕܝ ܚܘܟܡܐ ܣܦܝܬܘܢ ܡܫܠܡܢܐ، ܦܝܨܠ. ܚܪܬܐ ܐܢܝ ܡܚܝ ܥܝܢܐ ܩܐ ܝܗܘܕܐ، ܠܐ ܚܕ ܐܬܘܪܝܐ ܠܝܬ ܠܢ protection ܗܘܐ ܠܢ ܟܬܪܐ ܡܢ ܩܘܪܕܝܐ. ܐܬܘܪ̈ܝܐ ܒܥܝ ܗܘܘ ܩܐ ܓܢܝܗܝ. ܐܝ ܕܝܗܘܐ ܒܛܠܒܐ ܡܪܝ ܐܝܫܝ، ܐܢ ܡܛܠܒܐ ܝܗܘܐ ܐܢ ܒܘܫ ܠܚܝܡܐ ܩܐ ܐܬܘܪ̈ܝܐ ܘܠܚܝܡܐ ܩܐ ܥܝܪܩ. ܘܐܘܦ ܙܐ ܩܕ England ܡܟܡܠ ܠܗ ܠܩܘܠܗ. ܥܓܒܢܬܐ ܝܗܘܐ. ܫܘܠܛܢܐ ܕܥܪܒܝܐ ܦܝܫܐ ܡܘܠܦܐ ܗܕܟܐ ܗܡܙܡ ܩܐ ܐܬܘܪ̈ܝܐ، ܓܡܥ ܠܗܘܢ ܓܘ ܥܡܝܕܝܐ ܕܘܟܢ̈ܐ ܐܚܪ̈ܢܐ ܘܩܕ ܡܪܝ ܫܡܥܘܢ ܩܐ ܓܢܗ ܒܥܝ ܘܡܪܝ ܐܝܫܝ ܗܕܟܐ ܕܘܟ ܕܒܝܩ ܠܗ ܓܘ ܒܓܕܕ ܩܐ ܗܕܟܐ ܒܥܝ، ܘܠܐ ܡܨܝܬܘܢ ܕܪܝ ܠܗܘܢ ܦܘܠܓܐ ܓܘ ܐܬܘܪ̈ܝܐ. ܘܒܚܙܝܐ ܝܬܘܢ ܚܕܟܡܐ ܡܢ ܣܢܕ ܠܗܘܢ ܩܐ ܫܘܠܛܢܐ ܕܥܝܪܩ ܘܩܐ ܐܢܓܠܣܢܝ̈ܐ. ܩܕ ܡܟܬܒ ܠܗܘܢ ܚܕ ܟܬܒܐ ܕܪܩܘܒܠ ܕܡܪܝ ܐܝܫܝ ܘܕܪܩܘܒܠ ܛܠܒܬܐ ܕܐܢܝ ܓܢܒܪ̈ܐ ܐܬܘܪ̈ܝܐ. ܘܕܪܩܘܒܠ ܨܒܘܬܐ ܩܐ ܕܫܬܐ ܐܫܘܪܝܬܐ. ܗܐ ܚܝܚ ܓܘ ܕܐܝܐ ܥܝܪܩ ܘܗܘܚ ܟܠ ܕܘܟܢ̈ܐ ܕܚܝܚ، ܚܝܚ ܓܘ ܟܠܗ ܥܝܪܩ. ܘܝܥܢܝ ܒܣ ܐܚܪܢܐ ܒܣ ܡܢ ܕܐܢܝ ܙܒܢܢ̈ܐ ܕܝܡܗ، ܙܒܢܢ̈ܐ ܕܓܢܗ، ܙܒܢܢ̈ܐ ܕܓܢܗ ܒܝܕܥܝܐ ܝܬܘܢ. ܐܝܢܐ ܡܪܝ ܐܝܫܝ ܠܐ ܩܘܒܠܐ ܠܗ. ܐܡܝܪܗ ܒܘܫ ܨܦܝܝ ܗܕܟܐ ܒܟܠܢ، ܒܣܦܪܢ ܚܕܟܡܐ ܐܚܪܢܐ. ܗܠ ܕܚܙܚ ܓܘ ܕܥܬܝܕ ܡܘ ܒܬ ܗܘܝܐ. ܘܒܚܙܝܐ ܝܬܘܢ ܬܡܐ ܐܚܪܢܐ ܗܩܘܝܬ̈ܐ ܠܐ ܦܝܫܠܗܘܢ ܝܗܒܐ، ܡܕܝܢܬܐ ܕܥܝܪܩ ܦܝܫܠܗ ܡܘܛܥܢܬܐ، ܦܝܫܠܗ ܡܚܡܬܐ، ܦܝܫܠܗ ܡܘܠܒܚܬܐ ܕܪܩܘܒܠ ܕܐܬܘܪ̈ܝܐ. ܡܠܟܐ ܓܘܪܓ ܘܡܠܟܐ ܦܝܨܠ 1930 ܥܒܝܕ ܠܗܘܢ ܐܗܐ معاهدة، ܥܒܝܕ ܠܗܘܢ agreement، sign ܥܒܝܕ ܠܗܘܢ، ܣܘܦܝܐ ܠܗ ܐܬܘܪ̈ܝܐ، ܐܝܐ dossier ܕܐܬܘܪ̈ܝܐ، ܐܗܐ ܓܢܬܐ ܕܐܬܘܪ̈ܝܐ، ܐܗܐ ܓܢܬܐ ܕܐܝܬ ܗܘܐ ܗܩܘܝܬ̈ܐ ܕܐܬܘܪ̈ܝܐ ܓܘܗ، ܐܢܓܠܣܢܝ̈ܐ ܪܘܦܝ ܠܗܘܢ ܐܝܕܐ ܡܢܢ. ܬܡܐ ܡܪܝ ܐܝܫܝ ܚܙܐ ܠܗ ܐܢ ܐܢܓܠܣܢܝ̈ܐ ܕܘܢܐ ܗܕܘܪܐ ܙܒܢܐ ܥܕܢܐ ܩܕ ܗܠ ܐܢܐ ܡܘܪܝ ܠܗ ܥܝܪܩ ܓܘ League of Nations، ܚܕ ܥܝܪܩ ܬܘܐ independent ܘܐܚܢܢ ܗܩܘܝܬ̈ܢ ܠܐ ܫܩܝܠܐ، ܚܕ ܡܬܪܐ ܠܐ ܫܩܝܠܐ، ܚܕ ܐܪܥܐ ܠܐ ܫܩܝܠܐ، ܚܕ ܡܬܐ ܠܐ ܫܩܝܠܐ. ܐܘܦ ܗܟܪܝ ܡܢ ܐܝܕܐ ܚܫ ܠܗ، ܝܗܒܐ ܠܗܘܢ ܩܐ ܬܘܪܟܝܐ. ܘܝܠܣܢ ܪܫܡ ܠܗ ܬܚܘܒܐ ܩܐ ܬܘܪܟܝܐ ܚܕܬܐ ܘܥܝܪܩ. ܗܟܪܝ ܝܗܒܐ ܠܗܘܢ ܩܐ ܬܘܪܟܝܐ. ܡܘܨܠ ܩܕ ܝܗܘܐ ܚܘܡܝܘ ܢܝܢܘܐ ܩܕ ܐܬܘܪ̈ܝܐ. ܝܥܢܝ ܡܘܨܠ، ܣܗܡܐ ܓܪܒܝܝܐ ܕܡܘܨܠ ܩܕ ܝܗܘܐ ܐܕܝܘܡ ܕܗܘܟ، ܦܝܫܐ ܝܠܗ ܩܪܝܬܐ ܫܠܦܬܐ ܡܢ ܢܝܢܘܐ. ܐܝ ܩܐ ܕܝܢ ܝܗܘܐ، ܣܗܡܐ ܙܘܕܐ ܥܩܪܐ ܝܗܘܐ ܘܐܢܐ adjacent ܐܪܥܬܐ ܕܝܗܘܐ ܐܣܝܪ̈ܐ ܚܘܬ ܒܝܬ ܙܟܘ ܗܘܐ، ܥܡܝܕܝ ܝܗܘܐ. ܘܚܕ ܣܗܡܐ ܕܗܘ ܐܢܐ ܗܘܐ ܒܛܠܒܐ ܡܪܝ ܐܝܫܝ. ܘܡܕܒܪܢ̈ܐ ܐܬܘܪ̈ܝܐ ܫܪܝܪ̈ܐ، ܠܐ ܐܢܝ ܕܘܓܠܐ ܚܪܬܐ ܦܠܛ ܠܗܘܢ ܥܒܝܕ ܠܗܘܢ ܓܢܝܗܝ، ܟܠ ܚܕ مختار ܥܒܕ ܠܗ ܓܢܗ ܡܕܒܪܢܐ. ܐܢܝ ܠܐ ܝܗܘܐ. ܡܪܝ ܐܝܫܝ ܝܗܘܐ، ܣܘܪܡܐ ܚܢܘܡ ܝܗܘܐ، ܘܚܕܟܡܐ ܡܠܝܓ̈ܐ ܫܪܝܪ̈ܐ، ܝܥܢܝ ܡܝܨܐ ܝܗܘܐ ܚܠܒܐ ܗܠܐ ܡܢ ܝܡܐ ܐܬܘܪܝܐ. ܡܠܟ ܠܘܟܐ ܗܘܐ، ܡܠܟ ܝܥܩܘܒ ܗܘܐ. ܡܢ ܠܐ ܡܨܝ ܚܝܢܝ ܗܘܐ ܠܥܡܐ ܐܫܘܪܝܐ. ܗܝ ܡܛܠܒܐ ܡܘܕܝ ܗܘܐ؟ ܗܠ ܥܝܪܩ ܒܬܪ ܕܚܘܪܕܝܬܐ ܗܘܐ ܩܐ ܡܪܝ ܐܝܫܝ، ܘܡܠܝܟ̈ܐ ܠܐ ܝܕܥܝ ܗܘܘ. ܗܠ ܓܘ ܕܗܝ ܫܒܬܐ ܓܪܘܒܐ ܗܘܐ ܬܪܝ ܡܠܝܟ̈ܐ ܓܪܫܐ ܗܘܐ ܠܗܘܢ ܠܒܓܕܕ، ܩܕ ܩܢܝ ܠܗ ܡܪܝ ܐܝܫܝ ܕܥܪ ܡܢ ܕܐܢܝ ܗܩܘܝܬ̈ܐ ܕܝܠܗ ܒܛܠܒܐ. ܗܘܐ ܐܚܟܝ ܡܕܒܪܢܐ ܕܥܕܬܐ، ܗܘ ܐܡܪ ܐܢܐ ܡܕܒܪܢܐ ܕܥܕܬܐ، ܐܝܢܐ ܓܗ ܕܝܘܢ ܐܢܐ ܡܕܒܪܢܐ ܕܐܘܡܬܐ ܙܐ ܐܝܟ ܡܠܬ ܡܥܢܝܐ ܝܗܘܐ، ܠܐ ܒܝܕ ܗܘ ܡܥܢܝܐ ܩܕ ܥܝܪܩ ܚܠܛܐ ܦܪܡܘܝܐ ܗܘܐ، ܐܢܓܠܣܢܝ̈ܐ ܡܦܪܘܡܐ ܗܘܐ ܚܠܛܐ ܩܐ ܦܝܨܠ. ܐܝ ܐܡܪ ܓܘ ܐܘܡܬܐ ܕܓܢܢ، ܓܘ ܕܗܘ ܐܩܠܝܡܐ ܕܓܢܢ، ܓܘ ܕܗܘ ܐܪܥܐ ܕܓܢܢ. ܩܐ ܫܪܝܬܐ ܩܕ ܓܪܒܝ ܠܗܘܢ ܚܕ ܡܕܒܪܢܐ، ܓܗ ܡܘܬܚ ܩܐ ܕܐܢܝ ܡܘ ܐܚܢܢ ܡܪܝ ܐܝܫܝ ܗܘܝܐ ܡܕܒܪܢܐ. ܚܪܬܐ ܒܫܚܠܦܚ ܗܘܐ ܠܗ. ܐܝܢܐ ܠܐ ܡܐܝ ܒܗܡܙܡܐ ܡܢ ܓܒܢ. ܗܝ ܥܕܢܬܐ ܓܪܘܒܐ ܓܪܫܝ ܗܘܘ ܠܗ ܡܠܟ ܝܥܩܘܒ، ܡܠܟ ܠܘܟܐ. ܩܐ ܦܢܝ ܗܠ ܡܛܝ ܗܘܘ ܠܗܘܢ ܓܘ ܒܓܕܕ، ܦܝܫܝ ܗܘܘ ܩܛܝܠܐ. ܓܘ diaries ܕܡܠܟ ܠܘܟܐ ܐܡܪ ܠܗ، ܐܘܪܚܢ ܩܐ ܨܠܝܐ ܝܘܚ ܗܘܐ ܩܐ ܒܓܕܕ. ܘܐܬ ܡܪܢ ܐܚܢܢ ܒܣܘܪܡܐ ܚܢܘܡ ܬܦܝܩ ܠܗ ܐܡܝܪܗ ܠܐ ܐܙܠܝܬܘܢ ܠܒܓܕܕ، ܐܗܐ ܠܐ ܝܗܘܐ ܕܘܙ. ܩܕ ܓܘ، ܝܥܢܝ ܓܘ ܢܝܢܘܐ، ܓܘ ܡܘܨܠ ܓܡܝܥܐ ܝܗܘܐ، ܥܠܘܠ ܓܘ ܥܡܝܕܝܐ ܩܕ ܝܗܘܐ ܬܡܐ ܒܝܬܐ ܫܡܥܘܢܝܐ، ܗܠܒܬ ܡܪܝ ܐܝܫܝ ܦܝܫܐ ܕܒܝܩܐ، ܣܘܪܡܐ ܝܗܘܐ ܓܪܒܝܐ. ܚܠ ܦܝܫ ܠܗܘܢ ܓܪܝܫܐ ܬܡܐ ܡܢܕܪܫ ܟܠܗ. ܐܝܢܐ ܩܐ ܕܐܢܝ ܬܪܝ ܡܠܝܟ̈ܐ ܐܡܪܐ ܓܘ ܐܘܛܘܡܒܝܠ ܝܗܘܐ ܒܨܠܝܐ، ܩܘܪܒܐ ܕ200 ܟܝܠܘܡܬܪ ܨܠܝܐ ܝܢܐ ܒܐܘܛܘܡܒܝܠ ܡܢ ܡܘܨܠ ܠܬܚܬ ܒܨܠܝܐ ܩܐ ܒܓܕܕ. ܡܠܟ ܝܥܩܘܒ ܗܕܟܐ ܕܡܝܟܐ ܝܗܘܐ ܚܕ ܒܚܪܫ ܠܗ ܓܘ ܐܘܛܘܡܒܝܠ. ܗܘ ܡܠܟ ܠܘܟܐ ܗܘܝܐ ܝܢܐ ܬܝܒܟܣ ܥܒܝܕܐ ܠܗ ܒܬܪ ܐܘܛܘܡܒܝܠ ܕܠܐ ܒܓܠܐ ܠܗ ܠܒܓܕܕ. ܐܡܪ ܠܗ ܩܐ ܡܠܟ ܠܘܟܐ، ܐܡܪ ܠܗ: ܡܠܟ، ܐܝܟܐ ܝܘܚ ܒܪܫܚܐ؟ ܐܡܪܗ ܡܠܟ ܠܐ ܒܝܕܥܬ ܠܗ، ܐܡܪܗ ܒܪܫܚܐ ܠܒܓܕܕ. ܐܡܪܗ ܗܝܢܐ ܒܐܝܕܐ ܕܓܢܢ ܒܪܫܚܐ ܩܕ ܩܛܠܝ ܠܢ ܬܡܐ؟ ܠܐ، ܐܢܝ ܗܠ ܡܩܛܠܝ ܠܢ ܐܢܓܠܣܢܝ̈ܐ ܝܐ ܥܪܒܝܐ. ܕܚܙܝ media ܕܐܢܝ ܡܘ ܗܠ ܐܕܝܐ ܥܒܕܐ ܝܗܘܐ، ܡܘ ܕܪܩܘܒܠܘܬܐ ܝܠܗ ܠܐܬܘܪ̈ܝܐ، ܟܠܗ ܡܠܬ ܥܝܪܩܝܬܐ ܘܡܫܠܡܢ̈ܐ ܕܘܢܐ ܡܘܛܥܢ ܘܕܪܩܘܒܠ. ܘܐܚܢܢ ܒܐܩܠ ܕܓܢܢ ܨܠܚ ܠܒܓܕܕ؟ ܓܘ ܕܐܗܐ ܐܚܘܠ، ܗܩܘܝܬܢ ܚܝܫܐ، constitution ܕܥܝܪܩ ܡܘܬܒܐ، ܟܘ ܡܢܕܝ ܠܝܬ ܠܢ، ܡܪܝ ܐܝܫܝ ܗܕܟܐ ܐܬܝܬܐ ܒܪܝܫܗ. ܬܐ ܡܠܟ ܠܘܟܐ ܐܡܝܪܗ: ܡܘ ܡܚܫܘܚܐ ܝܘܬ؟ ܐܡܝܪܗ: ܐܙܠܚ ܟܣ ܦܪܢܣܝ̈ܐ ܒܨܦܝܝ ܝܠܗ، ܕܥܪܚ. ܐܡܝܪܗ: ܪܒܐ ܨܦܝܝ، ܕܥܪܚ. ܐܝܢܐ ܐܘܛܘܡܒܝܠ ܫܘܚܠܦܬܐ ܝܠܗ direction، ܣܝܩܐ ܝܢܐ ܩܐ ܡܢܕܪܫ ܩܐ ܐܠܟܢܬܝܢ ܒܡܘܨܠ، ܘܡܢ ܬܡܐ ܥܒܝܕܐ ܝܢܐ ܟܓܒܪ ܩܕ ܦܠܛܝ ܒܩܪܒܬܢܝܗܝ ܦܠܛܝ. ܣܒܒ ܐܗܐ ܝܗܘܐ ܥܝܪܩܝܐ ܛܠܒܐ. ܥܝܪܩܝܐ ܒܐܬܝܐ ܓܡܘܥܐ ܩܐ ܐܬܘܪ̈ܝܐ ܐܡܪܐ ܩܬܝܗܝ: ܐܗܐ ܡܪܝ ܫܡܥܘܢ ܠܐ ܝܠܗ ܨܦܝܝ ܐܢܫܐ ܩܬܘܟܘܢ. ܐܗܐ ܝܠܗ ܩܐ ܓܢܗ ܒܥܝܐ ܝܠܗ، ܩܐ ܟܠܦܬܐ ܕܓܢܗ ܒܥܝܐ ܝܠܗ، ܘܐܢܐ، ܐܗܐ ܠܐ ܝܠܗ ܨܦܝܝ ܩܬܘܟܘܢ. ܐܚܬܘܟܘܢ ܚܝܡܘܢ ܐܝܟ ܥܝܪܩܝ̈ܐ. ܝܥܢܝ ܬܝܡܘܢ ܚܒܛܚ ܠܘܟܘܢ ܓܘ ܕܐܗܐ ܝܡܐ ܕܡܫܠܡܢܘܬܐ، ܗܠ ܦܫܪܝܬܘܢ ܚܕ ܟܬܝܬܐ، ܡܝܬܝܬܘܢ ܚܕ ܦܩܐ ܚܡܩܬܐ. ܢܝܚܐ ܢܝܚܐ ܪܘܚܘܟܘܢ ܐܬܘܪܝܬܐ ܐܙܠܐ ܘܟܠ ܡܢܕܝ ܐܙܠܐ، ܘܗܘܝܬܘܢ ܐܚܟܝ ܚܕ ܥܝܪܩܝܐ. ܐܝܢܐ ܥܪܒܝܐ ܟܠܗ ܟܘܟܒܢܐ ܘܐܩܘܪܕܝܐ ܥܕܢܐ ܬܙܐ ܚܘܝܕ ܗܘܐ ܠܗܘܢ ܥܡ حكومة فيصل. ܫܩܠ ܠܗܘܢ positions. ܩܐ ܐܬܘܪ̈ܝܐ ܟܘ ܡܢܕܝ. ܒܐܡܪܐ ܐܚܢܢ ܠܐ ܝܕܥܝ ܥܪܒܝ، ܐܢܐ ܠܐ ܝܢܐ ܪܒܐ ܩܪܝܐ. ܠܐ ܝܢܐ ܪܒܐ، ܝܥܢܝ، ܐܚܢܢ ܐܝܟܐ ܡܬܝ ܗܘܐ ܠܢ ܓܘ ܚܕ ܕܫܬܐ ܕܒܩܝ ܗܘܐ ܐܬܘܪ̈ܝܐ ملاريا. ܝܥܢܝ، ܐܘܦ ܚܕ ܐܝܠܢܐ ܠܐ ܡܨܬ ܕܙܪܬ ܗܘܐ ܓܘ ܕܫܬܐ ܙܐ. ܒܝܬܡܐ settlement ܡܬܝ ܗܘܐ ܠܢ Thomson، ܐܪܒܥܐ ܐܩܠ̈ܐ ܓܚܫܐ ܐܢܓܠܣܢܝܐ. ܘܗܘ ܬܝܒܐ ܣܙܓܪܐ ܡܢܗ، ܗܘ ܒܘܫ ܡܢܗ ܗܘܐ ܙܐ، ܗܘ ܡܠܟܐ ܓܘܪܓ، ܒܒܐ ܕܐܗܐ ܡܠܟܬܐ. ܗܠ ܐܕܝܐ ܐܚܢܢ ܩܐ ܕܐܗܐ ܡܠܟܬܐ ܘܫܡܥ ܠܗ ܚܒܪ̈ܢܢ، ܟܬܒܢ ܕܘܠܗ ܓܘ Buckingham Palace ܐܡܪܚ، ܠܐ ܝܠܗ ܨܦܝܝ ܩܐ Britain ܐܢ ܐܬܢ ܩܘܠܐ ܕܒܒܟ ܠܐ ܡܟܡܠܬ ܠܗܘܢ. ܟܡܐ ܓܠܕܐ ܡܟܡܠܬ ܠܗܘܢ ܒܘܫ ܨܦܝܝ ܝܠܗ ܓܘ ܚܝܟ، ܓܘ ܥܕܢܟ. ܣܒܒ ܐܗܐ ܚܝܢܬܘܬܐ ܕܗܘܝܬܐ ܝܠܗ ܐܬܘܪܝܐ ܡܢ ܓܒܐ ܕBritain، ܐܗܐ ܒܬ ܗܘܝܐ ܡܠܝܢܬܐ ܩܐ ܫܡܛܬܐ ܕBritain ܓܘ ܕܥܬܝܕ ܓܘ ܬܒܝܠ. ܐܬܘܪܝܐ ܠܐ ܫܠܐ. ܐܬܘܪܝܐ، ܐܘܦ ܩܐ ܡܠܟܬܐ ܟܬܝܒܚ، ܩܪܝ ܓܢܟ ܐܬܘܪܝܬܐ، ܩܛܝܐ ܕܐܝܕܐ ܕܐܠܗܐ، ܐܝܕܐ ܕܡܪܝܐ، ܝܘܚ ܐܬܘܪܝܐ. ܝܥܢܝ ܐܗܐ ܩܛܝܐ ܚܕ ܝܘܡܐ ܒܬ ܦܠܚ. ܗܝܓܗ ܒܘܫ ܨܦܝܝ ܐܚܬܘܟܘܢ ܬܚܡܢܘܢ. ܕܝܢܘܟܘܢ ܦܪܡܘܢ، ܐܚܬܘܟܘܢ ܦܪܢܣܝܐ، ܐܚܬܘܟܘܢ colonial، ܐܚܬܘܟܘܢ ܙܠܝܡ̈ܐ، ܐܚܬܘܟܘܢ ܩܛܘܠ̈ܐ. ܕܡܐ ܕܝܢ ܦܪܡܘܢ ܠܗ. ܘܫܩܘܠܘܢ ܠܐܪܥܐ ܕܐܫܘܪ، ܗܠܡܘܢ ܠܗ ܩܬܢ. ܐܚܬܘܟܘܢ ܝܗܒܝܬܘܢ ܩܐ ܥܪܒܝܐ، ܐܚܬܘܟܘܢ ܡܘܬܒܝܬܘܢ ܚܘܟܡܐ ܬܡܐ، ܘܐܗܐ ܙܠܘܡܝܐ ܐܬܐ ܠܗ ܒܪܝܫܢ. ܒܢܝ̈ ܐܘܡܬܝ، ܐܢܐ ܠܐ ܝܗܘܘ ܡܚܪܒܢ̈ܐ، ܐܢܐ ܠܐ ܝܗܘܘ ܥܒܝܕܐ revolution، ܐܢܐ ܠܐ ܝܗܘܘ، حتى ܐܝܓܗ ܕܦܠܛ ܠܗܘܢ ܡܠܟ ܠܘܟܘ ܘܡܠܟ ܝܥܩܘܒ، ܟܬܒ ܠܗܘܢ ܩܐ متصرف، ܗܡ ܩܐ وزير داخلية ܟܬܒ ܠܗܘܢ ܓܘ ܒܓܕܕ ܟܬܒܐ، ܗܡ ܩܐ متصرف ܕܡܘܨܠ، ܘܗܡ CC copy ܩܐ Thomson. ܩܕ ܐܚܬܘܟܘܢ ܣܒܒ ܓܡܝܥ ܠܘܟܘܢ ܡܢܢ ܘܐܡܝܪܘܟܘܢ، ܐܢ ܠܐ ܝܘܚ ܡܚܘܒܐ ܐܚܬܘܢ ܐܬܘܪ̈ܝܐ ܫܟܣܝܬܘܢ ܓܘ ܥܝܪܩ ܚܕܬܐ، ܐܝܟ citizen ܕܥܝܪܩ، ܘܗܘܝܬܘܢ ܒܚܝܐ ܐܝܟ citizen ܟܠ ܕܘܟܢ̈ܐ ܕܥܝܪܩ، ܡܨܝܬܘܢ ܦܠܛܝܬܘܢ. ܬܘܪܟܝܐ ܠܐ ܩܒܠܐ ܠܘܟܘܢ، ܐܝܪܢ ܠܐ ܒܥܝܐ ܠܘܟܘܢ، ܣܘܪܝܐ ܙܐ ܠܐ ܒܥܝܐ ܠܘܟܘܢ. ܐܚܬܘܟܘܢ ܡܫܟܚܝܬܘܢ ܠܗܘܢ ܚܕ ܕܘܟܐ ܐܚܪܬܐ ܐܙܠܝܬܘܢ، ܘܥܝܪܩ ܠܐ ܟܠܝܐ ܓܘ ܐܘܪܚܘܟܘܢ. ܐܢܐ ܙܐ ܟܬܒ ܠܗܘܢ، ܣܒܒ ܐܚܬܘܟܘܢ ܓܡܝܥ ܠܘܟܘܢ ܡܢܢ ܗܕܟܐ ܗܕܟܐ، ܘܚܘܟܡܐ ܕܥܝܪܩ ܐܡܝܪܗܘܢ ܩܬܢ ܩܐ ܝܘܡܐ ܦܠܛܚ ܡܢ ܥܝܪܩ، ܠܐ ܒܥܝ ܠܢ ܬܡܐ، ܐܚܢܢ ܙܐ ܦܠܛ ܠܢ، ܘܐܚܢܢ ܠܐ ܥܒܕܚ ܗܝܟ ܩܪܒܐ ܡܢܘܟܘܢ، ܐܦܢ ܝܘܚ ܟܘܟܒܢ̈ܐ، ܬܒܥܢ ܐܝܬ ܗܘܐ ܡܢܝ ܪܒܐ ܟܟ̈ܐ ܒܢܝ̈ ܐܘܡܬܝ ܐܬܘܪ̈ܝܐ، ܐܢܓܠܣܢܝ̈ܐ ܟܘܟܒܢ̈ܐ ܗܘܘ. ܠܐ ܥܒܕܚ ܗܝܟ ܩܪܒܐ ܡܢܘܟܘܢ ܘܠܝܬ ܠܢ ܫܘܠܐ ܡܢܘܟܘܢ، ܐܚܟܝ ܫܒܩܝܬܘܢ ܠܢ ܐܢ ܐܢܫ̈ܐ ܐܚܪ̈ܢܐ ܕܝܢܐ ܦܝܫܐ ܓܘ ܥܝܪܩ ܐܘܦ ܐܢܝ ܐܬܝ ܒܬܪܢ ܦܠܛܝ. ܝܥܢܝ ܡܪܙܐ ܕܣܘܪܝܐ ܠܐ ܥܓܙܝܬܘܢ، ܥܣܟܪ ܕܥܝܪܩ ܠܐ ܥܒܕ interference. ܠܐ ܒܥܝܬܘܢ ܦܠܛܚ، ܪܕܘܟ ܦܠܛܐ، ܗܘܝܐ ܒܪܝܟܬܐ ܩܬܘܟܘܢ. ܗܠ ܗܕܟܐ ܗܘܐ ܠܗ. ܗܠ ܥܪܒܝܐ ܫܘܪܐ ܠܗܘܢ ܐܢܐ ܡܚܪܒܢ̈ܐ ܣܘܢܝ̈ܐ، ܘܐܝܬ ܗܘܐ ܚܕܟܡܐ ܟܬܒ̈ܐ ܡܫܠܡܢ̈ܐ ܒܟܬܒܐ ܓܘ media ܕܥܝܪܩ، ܗܘ ܐܢܐ ܓܘ ܕܐܗܐ ܡܣܟܢܘܬܐ، ܝܥܢܝ ܩܐ ܐܬܘܪ̈ܝܐ ܐܡܪܐ ܗܐ. ܡܘܬܝ ܠܗ ܒܪܝܫܐ ܓܘ ܗܟܪܝ، ܡܘܬܝ ܠܗ ܒܪܝܫܐ ܓܘ ܐܘܪܡܝ، ܗܕܟ ܦܪܝܡܐ ܠܗܘܢ. ܘܐܕܝܐ ܡܛܝܐ ܝܢܐ ܠܐܟܐ، ܓܘ ܕܐܗܐ ܡܣܟܢܘܬܐ، ܓܘ ܕܐܗܐ ܗܠܐ ܝܘܠܦܢܐ ܪܒܐ ܠܐ ܝܠܗ ܒܩܪܝܬܐ ܘܫܘܠܐ، ܐܢܝ ܗܕܟܐ ܚܫܝܒܐ ܝܢܐ، ܩܐ ܓܢܝܗܝ ܗܕܟܐ ܬܚܡܘܢܐ. ܚܙܝ ܕܐܟܝ ܝܢܐ ܟܠܝܬܐ ܫܪܝܦ ܐܫܘܪܝܬܐ ܒܟܠܝܐ. ܗܝܓܗ ܡܘ ܒܬ ܗܘܝܐ ܐܡܪܢ ܐܢܐ media ܕܥܝܪܩ، ܐܢ ܐܢܐ ܚܕܟܐ ܝܘܠܦܢܐ ܙܐܝܕ ܘܚܕܟܐ ܙܘܙ̈ܐ ܙܐ ܗܘܝ ܠܗܘܢ ܙܘܕܐ. ܡܩܕܝ ܠܢ. ܝܥܢܝ ܐܢܫ̈ܐ ܡܚܝܘܡܐ ܩܕ ܥܒܕܝ ܦܠܫܐ ܥܠ حدود ܕܥܝܪܩ ܘܣܘܪܝܐ، ܥܕܢܐ ܕܦܪܢܣܐ ܝܗܘܐ، ܦܪܢܣܝܐ ܚܟܡܐ ܬܡܐ. ܐܝܢܐ ܐܬܘܪ̈ܝܐ ܚܝܠܐ ܘܐܠܗܐ ܡܢܝܗܝ، ܗܡ ܦܪܢܣܝܐ ܠܐ ܡܨܝ ܠܗܘܢ ܟܠܝ ܠܗܘܢ ܓܘ ܐܘܪܚܐ، ܗܡ ܐܢܓܠܣܢܝܐ ܠܐ ܡܨܝ ܠܗܘܢ ܟܠܝ ܠܗܘܢ، ܗܡ ܥܝܪܩܝܐ. ܚܪܬܐ ܚܪܬܐ ܫܘܠܐ ܥܒܕ ܠܗܘܢ. ܗܘ ܣܗܡܐ ܐܚܪܢܐ ܟܬܒ ܠܗܘܢ ܟܬܒܐ ܩܐ League of Nations ܕܪܩܘܒܠܗ، ܐܢܝ ܟܠܗ ܫܡܢ̈ܐ ܐܝܬܢ ܒܢܝ̈ ܐܘܡܬܝ. ܠܐ ܐܢܫ̈ܐ ܐܚܪ̈ܢܐ ܡܠܦܝ ܠܘܟܘܢ ܩܨܬܐ ܡܘ ܢܢܘܢܬܝ ܐܡܝܪܗ ܘܡܘ ܣܒܘܢܝ ܐܡܝܪܗ، ܕܪܝ ܠܗ ܠܘܡܐ ܒܪܫ ܒܝܬܐ ܫܡܥܘܢܝܐ، ܝܐ ܒܪܫ ܐܘܡܬܢܝܐ ܐܫܘܪܝܐ. ܐܗܐ ܚܠܛܐ ܝܠܗ. ܡܪܝ ܝܫܘܥ ܫܡܥܘܢ ܝܗܘܐ ܕܡܓܕ، ܡܨܚ ܐܡܪܚ ܟܠܦܬ ܫܡܥܘܢܝܬܐ ܝܗܘܐ ܥܠ ܟܘܪܣܝ ܕܐܫܘܪܒܢܝܦܠ. ܡܨܚ ܐܡܪܚ ܠܗ. ܗܠ ܥܕܢܬܐ ܝܘܚ ܥܠ ܟܘܪܣܝ ܕܐܫܘܪܒܢܝܦܠ. ܝܥܢܝ ܐܝܬ ܗܘܐ ܗܝܒܝ ܩܐ ܐܬܘܪ. ܐܝܢܐ ܐܚܪܢܐ، ܘܢܝܫܘܐ ܝܗܘܐ ܐܬܘܪ ܡܩܡܬܐ. ܐܬܘܪ̈ܝܐ ܠܐ ܝܢܐ، ܘܡܪܝ ܝܫܘܥ ܫܡܥܘܢ ܠܐ ܝܗܘܐ ܛܠܒܝܬܗ ܩܫܝܐ، ܐܝܢܐ ܚܝܢ̈ܐ ܐܢܓܠܣܢܝ̈ܐ، ܒܝܫ̈ܐ ܐܢܓܠܣܢܝ̈ܐ، ܐܗܐ ܫܘܠܐ ܥܒܝܕܐ ܠܗܘܢ ܒܪܝܫܢ. ܥܒܕ ܠܗܘܢ. ܘܐܕܝܐ ܐܚܪܢܐ ܐܚܢܢ ܝܘܚ ܓܘ ܓܠܘܬܐ، ܓܘ 43 ܐܬܪ̈ܘܬܐ، ܐܚܢܢ ܙܐ ܚܕ ܝܘܡܐ ܒܗܡܙܡܚ ܡܢ ܒܪܝܬܢ، ܫܠܡܐ ܡܕܪܚ ܠܗ ܠܒܪܝܬܢ. ܒܚܝܠܐ ܕܐܠܗܐ، ܒܚܝܠܐ ܕܡܪܝܐ، ܩܛܝܐ ܕܐܬܘܪ. ܩܐ ܫܘܠܛܢܐ ܥܝܪܩܝܐ ܕܡܘܬܒܬܐ ܝܠܗ ܓܘ ܥܝܪܩ، ܩܕ ܗܝ ܥܕܢܬܐ ܕܝܗܘܐ ܡܒܣܘܡܐ ܒܦܪܡܬܢ، ܘܩܐ ܕܐܢܝ ܕܝܢܐ ܦܪܝܡܢ ܓܘ ܡܕܢܚܐ، ܩܛܝܐ ܐܬܘܪܝܐ ܒܐܬܝܐ ܝܠܗ. ܐܕܝܐ ܐܚܢܢ، ܐܢܝ ܒܬ ܗܘܝ hostage ܕܝܢ، ܠܐ ܐܚܢܢ hostage ܕܐܢܝ. ܐܢܝ ܗܠ ܠܐ ܚܙܝ ܠܢ ܡܘ ܒܬ ܥܒܕܚ. ܥܡ ܐܫܘܪ ܡܘ ܒܥܒܕ ܒܪܝܫܗ. ܗܘܝ ܫܘܠܛܢܐ، ܗܘܝ 28 ܡܠܝܘܢ̈ܐ، ܗܘܝ ܟܡܐ ܕܗܘܝ. ܒܢܝ̈ ܐܘܡܬܝ ܡܘ ܝܢܐ ܐܢܐ ܡܕܝܢܬ̈ܐ؟ ܚܕ ܡܕܝܢܬܐ ܒܚܙܬ ܕܘܢ 300 ܐܠܦ̈ܐ ܐܢܫ̈ܐ. ܐܕܝܘܡ ܝܘܡܐ ܐܝܬܢ ܡܢܕܝܢ̈ܐ 300 ܐܢܫ̈ܐ ܒܕܡܟܝ ܘܠܐ ܩܝܡܝ. ܥܝܪܩ ܠܐ ܝܠܗ ܗܕܟܐ ܬܘܚܡܢܬܐ، ܣܒܒ ܠܐ ܝܢܐ ܥܩܠܕܪ̈ܐ ܥܪ̈ܒܝܐ ܘܠܐ ܩܘܪܕܝܐ ܕܝܢܐ ܗܟܘܡܐ ܬܡܐ. ܐܢܝ ܝܢܐ ܙܠܘܡܐ، ܡܠܘܦܐ ܝܢܐ ܢܘܟܪܝܐ. ܐܕܝܘܡ ܝܘܡܐ ܙܐ، ܠܡܘܕܝ ܝܘܡܐ ܡܘܡܛܝ ܠܗܘܢ ܩܐ ܐܬܘܪ̈ܝܐ؟ ܗܠܒܬ ܓܢܗܐ ܕܝܢ ܝܗܘܐ. ܐܕܝܘܡ ܝܘܡܐ ܕܘܠܗ ܒܐܡܪܐ ܐܬܐ ܠܗ ܚܕ ܥܪܒܢܐ ܐܚܪܬܐ ܬܡܐ ܩܘܪܕܝܬܐ. ܐܙܚ ܚܝܕܚ ܡܢ ܕܗܝ ܥܪܒܢܐ ܩܘܪܕܝܬܐ، ܘܩܘܪܕܝܐ ܝܠܗ ܝܗܘܐ ܦܠܫܐ ܩܕܡܝܐ ܡܢ ܕܐܢܝ ܥܪ̈ܒܝܐ ܩܡ ܦܪܡܝ ܠܗܘܢ. ܐܕܝܐ ܩܡܘ ܐܙܠܬ ܥܒܕ ܩܘܪܕܝܐ، ܝܐ ܥܒܕ ܚܘܬ ܟܢܦܐ ܕܩܘܪܕܝܐ؟ ܐܛܠܒ ܐܪܥܘܟ ܓܘ ܕܗܘܟ، ܘܛܠܒ ܐܝܟ ܐܬܘܪܝܐ ܓܘ ܦܠܫܐ ܩܕܡܝܐ. ܟܘ ܚܕ ܩܝܘܡܐ ܥܝܪܩܝܐ ܥܪܒܝܐ، ܠܐ فيصل، ܠܐ ܒܪܘܢܗ، ܘܠܐ ܚܘܟܡܐ ܕܒܬܪ ܡܢܗ، ܘܠܐ ܘܙܝܪܗ، ܟܠ ܫܘܠܛܢܐ، ܩܝܘܡܐ ܕܫܘܠܛܢܐ ܕܥܝܪܩ ܘܥܣܟܪ ܕܥܝܪܩ ܩܪܝ ܗܘܘ ܩܐ ܐܬܘܪ̈ܝܐ، ܩܐ ܕܝܢ ܠܐ ܩܪܝ ܗܘܘ ܡܫܝܚܝ̈ܐ، ܩܪܝ ܗܘܘ آشوريين، Assyrian، ܗܡ ܒEnglish Assyrian، ܗܡ ܒعربي آشوريين. ܩܡܘ ܐܕܝܘܡ ܝܘܡܐ آشوريين ܠܝܬܢ؟ ܐܕܝܘܡ ܕܝܘܚ ܒܚܙܝܐ ܕܣܬܐ ܕܐܬܘܪ̈ܝܐ ܕܐܕܝܘܡ ܝܠܗ ܒܫܡܐ ܕܐܗܐ ܟܘܢܫܐ، ܟܢܘܫܬܐ ܕܬܠܬܐ ܫܡܢ̈ܐ، ܒܪܫ ܐܚܪܢܐ ܐܕܝܐ ܒܓܒܝܐ ܝܢܐ ܟܣ ܕܐܢܐ ܓܒ̈ܐ ܥܝܪܩܝ̈ܐ، ܟܣ ܕܐܢܐ ܟܘܬܠܝܬ̈ܐ ܥܝܪܩܝܬ̈ܐ. ܐܚܢܢ ܚܩܘܝܬܢ ܝܠܗ ܕܗܘܝ ܠܢ ܓܘ ܕܫܬܐ ܕܢܝܢܘܐ ܚܕ محافظة. ܩܐ مسيحيين ܐܕ ܐܡܪ ܗܐ، ܩܐ مسيحيين مثلا ܗܘ ܝܘܡܐ ܓܡܝܥܐ ܡܢܕܝ صدر، ܕܣܬܐ ܕصدر ܐܡܪ ܠܗ ܗܐ، ܐܝܢܐ ܠܐ ܗܘܝܐ ܠܐܣܐ طائفي، ܠܐ ܗܘܝܐ ܠܐܣܐ قومي، ܠܐ ܗܘܝܐ ܠܐܣܐ، ܩܡܘ ܠܐ؟ ܐܡܪܐ ܣܒܒ ܐܚܬܘܟܘܢ آشوريين ܠܐ ܝܘܚ ܡܚܫܘܚܐ ܗܘܝ ܠܘܟܘܢ ܐܪܥܐ ܩܐ ܓܢܘܟܘܢ، ܚܕ أوتونومية، ܣܒܒ ܠܐ ܝܠܗ ܠܦܝܕܘܟܘܢ. ܩܡܘ ܠܐ ܝܠܗ ܠܦܝܕܢ؟ ܡܢ ܣܒܒ ܐܚܢܢ آشوريين ܐܡܪܐ ܐܚܬܘܟܘܢ ܝܬܘܢ ܘܪܕܐ ܕܥܝܪܩ، ܐܚܢܢ ܝܘܚ ܘܪܕܐ. ܓܪܓ ܟܠ ܕܘܟܢ̈ܐ ܕܥܝܪܩ ܗܘܝܬܘܢ، ܩܕ ܐܚܢܢ ܥܪ̈ܒܝܐ ܡܡܚܚ ܪܝܚܐ ܕܘܪܕܘܟܘܢ، ܠܐ. ܐܚܢܢ ܝܘܚ ܟܬܘ̈ܐ ܘܚܕ ܡܢܕܝ ܐܚܪܢܐ ܙܐ ܠܐ ܝܕܥܬ ܡܘ ܐܝܬܠܢ ܐܚܢܢ. ܩܙܘܟ ܩܐ ܗܝ ܕܘܟܘܟ ܥܪܒܝܐ، ܝܐ ܩܘܪܕܝܐ. ܐܚܬܘܢ ܨܦܝܝ ܗܘܝܬܘܢ ܩܬܢ. ܝܥܢܝ، ܐܝܓܗ ܕܝܬܘܢ ܬܢܘܝܐ ܗܕܟܐ، ܩܡ ܡܝܩܪܐ ܝܘܢܕܡ ܟܢܐ ܝܠܗ ܐܕܝܐ ܐܗܐ، ܩܕ ܐܢܐ ܒܥܝܢ ܐܗܐ ܝܠܦܬ ܡܢܗ، ܩܛܦܬ ܡܝܩܪܐ ܝܘܢܕܡ ܟܢܐ. ܐܢܐ ܕܘܢ ܗܡܙܘܡܐ، ܐܢܬ ܫܩܘܠ ܘܠܘܦ، ܠܐ ܚܫܘܒ ܥܒܘܕ ܠܗ ܓܢܘܟ ܪܒܐ ܝܠܝܦܐ، ܗܐ. ܠܝܬ. ܚܙܝ. ܡܘ ܝܠܗ ܡܥܢܝܐ ܕܐܢܝ ܕܝܢܐ ܒܐܡܪܐ ܩܬܘܟ ܐܚܢܢ ܪܒܐ ܡܢ ܕܐܢܐ ܟܘܬܠ ܫܒܘܩ ܡܢ ܩܘܪܕܝܐ، ܩܘܪܕܝܐ ܒܐܡܪܐ ܝܢܐ ܠܐ، ܐܬܘܪ̈ܝܐ ܐܝܬܠܗܘܢ ܗܩܘܬܐ ܕܗܘܝ ܠܗܘܢ ܚܕ محافظة، ܚܕ إقليم، ܩܕ ܡܘ؟ ܩܕ ܗܘܝ ܐܣܝܪܐ ܒܟܘܪܕܣܬܢ، ܐܝ article 35 ܕܘܢ ܗܘܕܪܘ، ܩܕ ܐܝ ܫܩܠܝ ܠܗ ܐܢܝ. ܥܒܕ ܚܕܒܪ̈ܢܐ. ܐܝܢ ܚܕ أجندة ܐܚܪܬܐ ܐܝܬܠܗܘܢ. ܐܝܢܐ ܥܪ̈ܒܝܐ ܣܡܐ ܙܘܕܐ، ܐܡܪܐ ܠܗ ܠܐ. ܡܘ ܐܡܪܐ ܝܢܐ؟ ܐܬܘܪ̈ܝܐ ܚܝܝ ܟܠ ܕܘܟܢ̈ܐ ܕܥܝܪܩ، ܘܐܢܐ ܝܢܐ ܘܪܕܐ ܕܥܝܪܩ، ܘܐܢܐ ܝܢܐ ܡܪܐ ܕܥܝܪܩ. ܐܝܢܐ ܡܪܐ ܡܢ ܐܨܠܐ ܥܬܝܩܐ، ܥܬܝܩܐ ܡܪܐ ܕܥܝܪܩ. ܝܐ ܪܒܐ ܨܦܝܝ ܐܢܐ ܡܪܐ ܕܥܝܪܩ ܝܘܢ، ܐܢܐ ܠܝܬ ܠܝ protection، ܝܘܢ ܚܕ ܚܣܝܪܘܬܐ، ܝܘܢ ܗܝܡܢܘܬܝ ܦܪܝܫܬܐ. ܐܬܢ ܐܪܚܐ ܡܘܬ ܠܘܟ ܗܩܘܝܬܐ ܕܩܐ ܕܝܝ ܬܢܝ ܕܐܢܐ ܠܝܬ ܠܝ ܗܩܘܬܐ ܕܗܘܝ ܠܝ إقليم، ܘܐܬܢ ܟܠܗ budget ܕܥܝܪܩ ܘܟܠܗ ܚܘܟܡܐ ܘܟܠܗ ܫܘܠܛܢܐ ܘܟܠܗ ܚܝܠܐ ܒܐܝܕܘܟ ܝܠܗ. ܝܐ ܟܦܘܪܐ، ܝܐ ظالم. ܐܝܢܐ ܡܝܩܪܐ ܝܘܢܕܡ، ܝܕܥܬ ܡܘ ܝܠܗ ܡܥܢܝܐ ܐܝܓܗ ܕܝܬܘܢ ܒܪܫ ܚܕ ܟܣܠܗ، ܚܕ ܬܠܬܐ ܫܡܢ̈ܐ، ܓܪܓ ܠܐ ܬܠܬܐ ܫܡܢ̈ܐ، ܫܡܐ ܐܫܘܪܝ ܓܪܓ ܐܬܐ، ܐܬܘܪܝܐ، ܡܢ ܐܕܝܐ ܐܚܪܢܐ ܓܪܓ ܟܠܬ ܓܘ ܦܬܗ، ܗܕܟܐ ܒܬ ܗܡܙܡܬ. ܬܢܝ ܡܚܠܝܬܐ، ܐܗܐ مطلب ܠܐ ܝܠܗ ܕܐܕܝܐ ܩܕ ܐܚܬܘܟܘܢ ܩܫܕܘܪܐ ܝܬܘܢ، ܩܡ ܕܐܚܬܘܟܘܢ ܒܢܝܬܘܢ ܗܘܐ ܠܗ ܚܘܟܡܐ، ܐܢܓܠܣܢܝ̈ܐ ܒܢܝ ܗܘܐ ܩܬܘܟ ܚܘܟܡܐ ܒܫܡܐ ܕܥܝܪܩ، ܐܗܐ مطلبܢ ܝܗܘܐ. ܐܗܐ ܝܗܘܐ ܨܒܘܬܐ ܐܫܘܪܝܬܐ، ܐܢ 2620 ܫܢ̈ܐ ܨܒܘܬܢ ܝܠܗ، ܐܪܥܢ ܝܠܗ. ܐܚܬܘܟܘܢ ܐܪܚܐ ܝܬܘܢ ܠܐܟܐ. ܐܚܬܘܟܘܢ ܩܐ ܕܝܢ ܬܢܝܬܘܢ ܐܚܢܢ ܠܐ ܗܘܝ ܠܢ ܓܘ ܕܐܢܐ 18 provinces، ܚܕ province ܐܚܢܢ ܡܪܚܛܚ ܠܗ. ܓܘ 18 apartment ܥܝܪܩ ܠܐ ܗܘܝ ܠܢ ܚܕ apartment ܚܝܚ ܓܘܗ، ܡܬܒܝܬܘܢ ܠܢ ܓܘ ܓܕܐ ܘܩܛܠܝܬܘܢ ܠܢ، ܡܐ ܕܪܝܬܘܢ ܟܐܦܐ ܒܪܝܫܢ. ܣܒܒ ܠܝܬ ܠܢ، ܠܐ ܝܘܚ ܟܒܢܐ. ܪܦܝܬܘܢ ܩܠܦܐ ܕܒܢܢܐ ܒܪܝܫܢ، ܐܝܢܐ ܠܐ ܝܘܚ ܟܒܢܐ، ܚܠܢ ܓܢܚ ܓܡܪ ܚܕܪ̈ܘܢܬܐ، ܠܐ ܪܦܝܬܘܢ ܩܠܦܐ ܕܒܢܢܐ ܒܪܝܫܢ. ܘܥܝܪܩ ܡܨܚܚ ܠܗ ܠܣܗܪܐ ܡܢܬܝܚ، ܣܒܒ ܐܚܬܘܟܘܢ ܓܢܒܐ ܝܬܘܢ، ܩܫܚܫܝ ܝܬܘܢ، ܕܓܠܐ ܝܬܘܢ. ܓܢܒܐ ܝܬܘܢ. ܐܢܓܠܣܢܝܐ ܒܝܕܥܝܐ ܝܠܗ ܡܘܬܒܘܟܘܢ ܩܕ ܓܢܒ ܠܘܟܘܢ، ܝܗܘܕܝܐ ܡܘܬܒܘܟܘܢ ܩܕ ܓܢܒ ܠܘܟܘܢ. ܐܝܬܐ ܡܝܩܪܐ ܝܘܢܕܡ ܟܢܐ، ܐܝܓܗ ܕܝܢܐ ܒܐܡܪܐ ܐܚܢܢ ܝܘܚ ܘܪܕܐ ܕܥܝܪܩ، ألوان زاهية، ܘܟܠ ܕܘܟܢ̈ܐ ܕܥܝܪܩ ܓܪܓ ܚܝܚ، ܝܕܥܬ ܡܘ ܝܠܗ ܡܥܢܝܐ؟ ܝܥܢܝ ܩܕ ܒܥܝ ܦܪܩܝ ܠܘܟ، ܐܢ 300، 400 ܐܠܦ̈ܐ ܕܝܢܐ ܦܝܫܐ ܙܐ ܒܕܪܝ ܠܗܘܢ ܓܠܘܬܐ. ܡܘܕܝ security ܐܝܬܢ، ܡܘܕܝ ܚܝܠܐ ܐܝܬܢ ܓܘ ܥܝܪܩ؟ ܐܡܪܝܟܝܐ ܦܠܓܐ ܕܡܠܝܘܢ ܙܐ ܬܡܐ ܝܗܘܐ. ܘܥܝܪܩܝܐ ܩܘܪܒܐ ܕܦܠܓܐ ܕܡܠܝܘܢ، ܘܩܘܪܕܝܐ ܡܠܦܝ ܦܫܡܪܓܐ ܒܙܘܕܐ. ܠܐ ܡܨܝ ܠܗܘܢ ܝܗܒܝ ܢܛܘܪܘܬܐ ܩܐ ܐܬܘܪ̈ܝܐ. ܐܬ ܠܡܢܝ ܗܝܒܝ ܒܣܝܪܬ؟ ܐܝܓܗ ܕܐܡܪܢ ܩܬܘܟ، ܐܚܬܘܢ ܟܠ ܕܘܟܢ̈ܐ ܒܥܝ ܚܝܝܬܘܢ ܐܝܟ ܒܢܘܢ̈ܐ ܥܙܝܙ̈ܐ ܕܥܝܪܩ، ܗܠ exactly ܕܝܪܬ ܠܕܝܬ ܕܝܗܘܐ ܬܢܘܝܐ ܩܐ ܡܠܟ ܠܘܟ ܘܩܐ ܡܠܟ ܝܥܩܘܒ، refuse ܥܒܝܕܐ ܠܗܘܢ ܘܡܪܝ ܐܝܫܝ ܫܡܥܘܢ. Reject ܥܒܝܕܐ ܠܗܘܢ ܐܗܐ ܬܚܡܢܬܐ. ܣܒܒ ܐܗܐ ܝܠܗ ܒܠܐ ܠܢ ܬܠܩܐ، ܐܚܢܢ ܓܘ ܚܕ ܝܡܐ ܦܫܪܚ. ܡܚܙܐ ܠܘܟ ܡܘܕܝ ܝܠܗ ܒܪܝܫܐ، ܐܠܢ ܦܝܫ ܗܘܐ ܠܗܘܢ ܬܡܐ ܓܘ ܥܝܪܩ، ܠܐ ܐܚܬܘܢ ܐܬ ܡܢ ܕܐܢܝ ܬܘ، ܒܢܘܢ̈ܐ ܕܐܢܝ ܬܘ ܦܝܫ ܠܗܘܢ ܓܘ ܥܝܪܩ. ܕܘܠܐ ܕܝ ܐܢܫ̈ܐ 800,000 ܦܝܫ ܠܗܘܢ ܓܠܘܬܐ، ܥܪܩ ܠܗܘܢ ܥܪܘܩܐ. ܡܘ ܝܠܗ ܡܥܢܝܐ ܡܝܩܪܐ ܝܘܢܕܡ ܟܢܐ؟ ܐܬܢ ܐܗܐ ܒܬܢܐ ܠܘܟ ܐܝܢܐ ܫܩܘܠ ܠܗ ܘܡܦܠܚ ܠܗ. ܐܝܓܗ ܕܐܢܝ ܐܡܪܢ ܩܬܘܟ ܒܥܝ ܗܘܝ ܐܬ ܚܝܚ ܐܚܢܢ ܐܬܘܪ̈ܝܐ، ܡܫܝܚܝ̈ܐ ܒܩܪܝܐ ܐܚܪܢܐ، ܩܐ ܚܝܚ ܟܠ ܕܘܟܢ̈ܐ ܕܥܝܪܩ، ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܥܙܝܙ̈ܐ ܕܥܝܪܩ ܝܘܚ ܘܥܙܝܙ̈ܐ ܕܐܢܝ ܝܘܚ، ܐܢܝ ܗܠ ܗܝ ܥܕܢܬܐ ܗܕܘܪܐ ܝܢܐ، ܡܝܠܝܫܝܐ ܕܐܢܝ ܐܡܪܐ ܓܠܕܐ، ܟܡܐ ܕܦܠܛܚ ܠܗܘܢ ܐܢܐ ܒܘܬ ܓܠܕܐ. ܣܒܒ ܐܢܝ ܡܢܝ ܝܢܐ؟ ܚܕ 10 ܓܢܬ̈ܐ ܝܢܐ ܕܝܬ ܒܬܦܩܐ ܒܝܗ ܒܕܐܢܐ ܣܝܥܬ̈ܐ، ܒܕܐܢܐ ܓܒ̈ܐ ܥܝܪܩܝ̈ܐ، ܒܕܐܢܐ كتل سياسية ܝܐ برلمانية. ܐܢܝ ܒܬ ܗܡܙܡܝ ܠܘܟܘܢ ܫܦܝܪܐ. ܐܝܢܐ ܗܠ ܗܘ ܝܘܡܐ ܦܠܛܐ ܝܢܐ ܡܚܝܢܐ ܬܠܝܦܘܢ ܐܡܪܢ ܩܐ ܡܣܓܕ̈ܐ، ܐܢ مساجد، جامعة، جامع ܬܡܐ، ܩܐ ܡܠܐ، ܐܡܪܢ ܓܠܕܐ ܓܠܕܐ ܐܬܘܪ̈ܝܐ ܦܠܛܘ ܠܗܘܢ ܡܐܟܐ. ܦܪܡܘܝܬ ܡܝܩܪܐ ܝܘܢܬܢ ܡܘ ܥܒܕܐ ܠܥܝܪܩ؟ ܠܐ. ܐܝܟ ܕܗܝ ܥܕܢܬܐ ܕܡܠܟܐ ܪܗܘܡܝܐ، ܦܪ̈ܣܝܐ ܪܒܐ ܐܚܪܢܐ ܦܬܢ̈ܐ ܒܝܗ ܗܘܐ، ܣܣܢܝ̈ܐ. ܡܬܘܝܐ ܗܘܐ ܫܪܛܐ ܠܪܗܘܡ، ܐܢܐ ܫܪܛܐ ܩܒܠܝܬܘܢ ܠܗ ܓܪܓ ܝܗܒܝܬܘܢ ܓܙܐ، ܓܪܓ ܗܕܟܐ ܡܢܕܝ. ܐܡܦܪܛܘܪ ܕܪܗܘܡ ܐܡܝܪܗ ܪܒܐ ܨܦܝܝ، ܒܝܗܒܚ ܓܙܐ، ܒܝܗܒܚ ܡܢܕܝ، ܒܝܗܒܚ tax ܩܬܘܟܘܢ. ܐܝܢܐ ܗܠ ܒܗܝ ܥܕܢܬܐ ܐܡܦܪܛܘܪ ܪܗܘܡܝܐ ܗܕܘܪܐ ܝܗܘܐ ܚܕ ܩܘܫܘܢ ܚܝܠܢܬܐ ܬܪܝ ܠܕܦܪ̈ܣܝܐ. ܦܪܡܝ ܠܘܟ ܡܘ ܥܒܕ ܠܗ؟ ܣܒܒ ܝܕܥ ܠܗ ܗܕܟܐ ܓܪܓ ܗܘܬ ܐܘܦ ܐܢܬ. ܐܢܝ ܗܕܟܐ ܥܒܕܐ ܝܢܐ ܐܝܟ ܕܗܘ ܡܠܟܐ ܪܗܘܡܝܐ. ܩܕ ܦܢܝ ܠܘܟ. ܗܠ ܒܗܝ ܥܕܢܬܐ ܕܐܡܪ ܠܗ ܚܝܝܬܘܢ ܕܘܟܢ̈ܐ ܦܪ̈ܝܫܐ ܕܥܝܪܩ، ܘܥܪܩܠܝ ܠܗ ܐܝܐ ܛܠܒܬܘܟܘܢ، ܘblock ܥܒܕܝ ܠܗ، ܗܠ ܒܗܝ ܥܕܢܬܐ ܕܝܗ ܦܠܚܐ ܝܢܐ ܐܡܪܐ ܐܝܐ ܩܨܬ ܐܬܘܪ̈ܝܐ ܦܪܩܘ ܠܗ. ܟܡܐ ܕܗܘܚ ܦܘܪܩܐ ܡܢܗ ܦܠܛܝ ܡܢ ܟܣܠܢ ܒܘܫ ܨܦܝܝ. ܐܝܟ ܦܠܫܐ. ܐܝܓܗ ܕܝܗܘܐ ܐܬܘܪ̈ܝܐ ܦܠܛܐ ܡܢ ܥܝܪܩ، ܦܠܫܐ ܩܕܡܝܐ. 1933. ܗܠ 1936 ܐܬܘܪ̈ܝܐ ܦܠܛܐ ܒܪܫܐ ܩܐ ܣܘܪܝܐ، ܚܕ ܣܗܡܐ ܕܥܪܗ ܩܐ ܐܝܪܢ، ܐܝܪܢ ܠܐ ܩܒܘܠܐ ܟܠܗ، ܚܕ ܣܗܡܐ ܩܘܒܠ ܠܗ. ܡܘ ܗܘܐ ܠܗ؟ ܠܐ ܒܚܙܝܐ ܝܬܘܢ، ܐܢܐ ܚܘܟܡܐ ܕܬܡܐ، ܠܐ ܒܥܝ ܗܘܘ. ܐܝܢܐ ܐܝܬ ܗܘܐ humanitarian ܫܘܠܐ ܕܡܫܝܚܝ̈ܐ، ܒܙܘܕܐ ܝܗܘܐ ܥܕܬ̈ܐ ܘܡܝܫܢܪ̈ܐ، ܐܢܐ ܚܕ ܚܕ ܓܗ̈ܐ force ܥܒܕܐ ܗܘܐ ܦܪܢܣܐ ܘܫܘܠܐ ܕܩܒܠܐ ܗܘܐ ܩܐ ܐܝܪܢ، ܐܡܪܐ ܗܘܐ ܩܒܠܡܘܢ ܩܐ ܩܘܢܣܘܠܝܐ ܕܐܝܪܢ ܓܘ ܒܓܕܕ. ܐܝܢܐ ܡܘ ܐܡܪܐ ܗܘܐ ܓܢܪ̈ܠܐ ܥܝܪܩܝ̈ܐ ܝܐ ܩܘܪܕܝ̈ܐ، ܐܝܟ ܒܟܪ ܨܕܩܝ ܘܐܚܪ̈ܢܐ ܓܘ report ܡܘ ܐܡܪܐ ܗܘܐ ܩܐ ܒܓܕܕ؟ ܐܡܪܐ، ܐܢܐ ܐܬܘܪ̈ܝܐ ܐܕܝܐ ܓܘ ܕܐܗܐ ܡܣܟܢܘܬܐ ܗܕܟܐ ܝܢܐ. ܐܝܬܢ ܚܕܟܡܐ ܡܪܕܢܝ، ܚܕܟܡܐ ܙܘܙ̈ܐ ܒܘܫ ܙܘܕܐ ܫܩܠܝ، ܝܗܒܝ ܠܗܘܢ ܚܕܟܡܐ ܕܘܠܬܐ، ܡܘ ܒܥܒܕܝ ܒܪܝܫܢ؟ ܝܥܢܝ، ܠܐ ܦܠܛܚ ܠܗܘܢ ܚܝ̈ܐ، ܩܛܠܚ ܠܗܘܢ، ܦܪܡܚ ܠܗܘܢ. ܘܠܐ ܕܚܒܝ ܠܗ، ܦܪܝܡ ܠܗܘܢ 36 ܡܬܘ̈ܬܐ. ܣܡܝܠܐ ܘܠܗ ܣܩ ܠܗܘܢ ܦܪܡܐ ܓܘ ܡܬܘ̈ܬܐ. ܐܢܝ ܠܐ ܒܥܝ. ܐܢܝ ܒܥܝ ܦܠܛܝ ܠܘܟ. ܘܛܪܝ ܠܘܟ، ܐܡܪܐ ܛܪܚ ܠܗܘܢ. ܐܝܢܐ ܐܦܢ ܛܪܚ ܠܗܘܢ ܠܒܕܪ، ܐܙܠܝ ܒܓܢܝܗܝ ܙܐ، ܐܢ ܠܐ ܝܢܐ ܛܪܝܢ، ܐܚܢܢ ܓܢܢ ܦܠܛ ܗܘܐ ܠܗܘܢ. ܣܒܒ ܐܢܝ ܐܡܪܢ ܐܚܢܢ ܠܐ ܡܫܟܚܝ ܠܢ ܚܕ ܕܘܟܐ ܕܐܙܠܚ. ܐܬܘܪ̈ܝܐ ܐܙܠܝ. ܐܬܘܪ̈ܝܐ ܓܢܝܗܝ ܓܪܓ ܡܫܟܚܝ ܠܗ. ܐܗܐ ܝܠܗ ܬܘܡܣܘܢ ܗܡܙܘܡܐ، ܣܬܦܘܪܕ ܝܠܗ، ܘܡܠܟܐ ܓܘܪܓ ܝܠܗ، ܘܟܠܗ ܐܢ ܐܡܪܚ ܠܗܘܢ ܫܚܢܐ ܘܩܘܙܘܠ ܩܘܪܬ ܐܢܓܠܣܢܝ̈ܐ ܘܦܪܢܣܝ̈ܐ، ܟܠܗ ܚܕ ܝܗܘܐ. ܓܢܒ̈ܐ، ܩܫܚܟܝ. ܐܢܝ ܗܡܙܡܝ ܒܫܡܐ ܕhuman rights. ܐܢܝ ܗܡܙܡܝ ܒܫܡܐ ܕܚܩܘܝܬ̈ܐ ܐܢܫܝ̈ܐ. ܐܡܪܝܟܝ̈ܐ ܨܠܝ ܠܗܘܢ ܬܡܐ. ܐܡܪܝܟܝ̈ܐ ܝܕܥܝ ܐܬܘܪ̈ܝܐ ܝܠܗ ܡܪܐ ܕܒܕܪ ܐܟܝ ܝܠܗ ܣܘܪܝܐ. ܗܝ ܡܘ ܐܚܢܢ ܚܩܘܝܬ̈ܢ ܠܐ ܝܗܒܝ ܠܢ، ܚܕ ܐܪܥܐ ܠܐ ܝܗܒܝ ܠܢ. ܠܐ ܒܝܕܥܝܐ ܝܢܐ ܥܒܝܕܐ ܝܢܐ ܚܝܢܬܘܬܐ، Britain ܥܒܝܕܐ ܝܠܗ ܚܝܢܬܘܬܐ. ܠܐ ܒܝܕܥܝܐ ܠܐ ܨܦܝܝ ܩܐ Britain. ܩܡܘ ܐܢܓܠܣܢܝ̈ܐ ܐܕܝܐ ܠܐ، ܐܡܪܝܟܝ̈ܐ ܠܐ ܐܡܪܝ ܩܐ ܐܢܓܠܣܢܝ̈ܐ، excuse me، ܐܢܐ ܐܕܝܐ ܓܘ ܦܠܓܐ ܕܗܘܟ ܘܢܝܢܘܐ ܒܝܗܒܢ ܩܐ ܐܬܘܪ̈ܝܐ. ܥܪܒܝܐ ܠܐ ܐܡܪܝ ܗܘܘ ܠܗ. ܐܝܢܐ ܐܢܝ ܡܢܝܗܝ ܗܘܘ، ܐܢܝ ܓܘ ܕܗܝ ܗܢܐ ܕܨܗܝܘܢܝܐ ܝܢܐ. ܘܗܠ ܐܕܢܐ ܐܢܫ̈ܐ ܕܝܢ ܐܙܠܝ ܥܒܕܝ ܒܣܡܐ ܠܕܗܘ ܩܒܪܐ ܕܢܗܘܡ ܝܗܘܕܝܐ، ܕܝܠܗ ܩܘܪܒܐ ܒܝܬ ܐܠܗܐ ܚܘܫܢ ܓܒܢܢ. ܝܪܐ ܐܙܠܝܬܘܢ ܡܢ ܕܐܢܝ ܫܚܬܐ ܟܬܝ̈ܬܐ ܡܬܝܬܘܢ ܒܪܝܫܗ ܟܠ ܝܘܡ. ܐܢ ܡܨܝܬܘܢ. ܐܢܐ ܟܬܝ̈ܬܘܟܘܢ ܡܢ ܕܐܢܝ ܕܗܘܝ ܒܘܫ ܚܡܝܩܐ ܡܢ ܕܐܢܝ، ܗܘ fertilizer ܕܐܢܝ ܓܡܥܝܬܘܢ ܠܗ ܡܬܝܬܘܢ ܠܗ ܟܠ ܩܒܪܐ ܕܢܗܘܡ. ܘܐܠܗܐ ܒܬ ܗܘܐ ܡܢܘܟܘܢ، ܘܐܠܗܐ ܐܫܘܪ ܒܬ ܒܪܟ ܠܘܟܘܢ. ܣܒܒ ܐܠܗܐ ܐܫܘܪ ܐܠܗܐ ܡܫܝܚܐ ܝܠܗ. ܘܡܫܝܚܐ ܒܬ ܒܪܟ ܠܘܟܘܢ. ܣܒܒ ܐܢܝ ܝܗܘܘ ܚܝܢ̈ܐ ܠܐܬܘܪ̈ܝܐ. ܐܢܝ ܝܗܘܘ ܒܝܫ̈ܐ. ܠܐ ܝܢܐ ܐܢܫ̈ܐ ܕܐܠܗܐ، ܕܓܘܠ ܝܢܐ. ܕܓܘܠ ܝܢܐ. ܩܐ ܓܢܝܗܝ ܗܘܘ ܙܡܪܝ ܙܡܪ̈ܝܬܐ. ܐܝܢܐ ܝܐ ܒܢܝ̈ ܐܘܡܬܝ، ܓܘ ܥܝܪܩ ܐܗܐ ܝܠܗ ܟܠܝܬܐ ܫܡܥܘܢܝܬܐ. ܩܡܘ ܐܡܪܚ ܫܡܥܘܢܝܬܐ؟ ܟܠܝܬܐ ܕܨܒܘܬܐ ܘܙܘܥܐ ܕܚܘܪܪܐ ܐܫܘܪܝܐ ܕܦܠܫܐ ܩܕܡܝܐ ܝܗܘܐ ܚܕ ܙܘܥܐ ܚܐܪܐ، ܚܕ ܙܘܥܐ ܨܦܝܐ، ܚܕ ܙܘܥܐ ܕܟܝܐ ܩܕ ܝܗܒܠ ܠܗ ܕܡܐ. ܘܒܐܡܐ ܕܐܠܦ̈ܐ ܕܐܡܐ ܕܐܠܦ̈ܐ ܦܝܫ ܠܗܘܢ ܦܪܝܡܐ ܐܝܟ ܟܬܝ̈ܬܐ، ܒܣܟܝܢܬܐ ܘܒܓܒܛܬܐ ܘܒܢܪܐ ܘܒܢܝܣܪܬܐ، ܒܬ ܦܪ̈ܣܝܐ ܡܫܠܡܢ̈ܐ، ܒܬ ܩܘܪܕܝܐ ܡܫܠܡܢ̈ܐ، ܒܣܗܡܐ ܙܘܕܐ ܕܦܪܡܢ̈ܐ ܩܘܪܕܝܐ ܥܒܝܕܐ ܝܢܐ ܒܪܝܫܢ، ܘܒܬ ܬܘܪܟܝܐ ܘܥܪܒܝܐ. ܟܠܗ ܓܪܓ ܗܘܝ ܗܘܘ ܠܗܘܢ ܣܗܡܐ ܓܘ ܕܐܗܐ جهاد ܡܩܘܕܫܐ. ܗܠܐ ܨܠܝ ܗܘܘ ܡܢ أذربيجان، ܨܠܝ ܗܘܘ ܡܢ ܬܫܝܫܢܝܐ، ܨܠܝ ܗܘܘ ܡܢ ܐܢܓܘܫܬܝܐ، ܨܠܝ ܗܘܘ ܡܢ ܕܘܟܢ̈ܐ ܐܚܪ̈ܢܐ ܦܪܡܢ. ܐܗܐ ܨܒܘܬܐ ܕܝܢ ܐܗܐ ܝܠܗ. ܐܝܢܐ ܐܕܝܐ ܗܡܙܡܬܝ ܝܠܗ ܩܐ ܥܝܪܩ. ܐܚܢܢ ܗܠܐ ܝܘܚ patient. ܐܡܐ ܗܡܙܘܡܐ ܩܐ ܡܝܩܪܐ ܝܘܢܕܡ ܟܢܐ، ܣܒܒ ܡܝܩܪܐ ܝܘܢܕܡ ܟܢܐ ܝܠܗ ܓܘ ܒܓܕܕ. ܩܕ ܟܡܐ ܚܠܛܐ ܓܘܪܐ ܥܒܝܕܬ، ܐܝܢܐ ܠܘܦ، ܫܚܠܘܦ ܐܘܪܚܘܟ، ܐܦܢ ܕܪܒܐ ܠܐ ܦܝܫܬ ܬܡܐ. ܓܢܘܟ ܝܕܥܬ. ܘܠܐ ܓܚܟܝ ܓܘ ܦܬܘܟ ܠܐ ܩܘܪܕܝܐ ܠܐ ܐܚܪܢܐ ܚܫܒܝ ܩܕ ܐܬܢ ܒܬ ܡܛܝ ܐܠܘܟ ܠܨܒܘܬܘܟ. ܘܠܐ ܡܕܒܩܬ ܠܗ ܓܢܘܟ ܡܢ ܕܐܢܝ ܕܦܠܫܐ ܩܕܡܝܐ، ܐܬܢ ܠܛܦܪܬܐ ܕܐܢܝ ܠܐ ܡܛܬ. ܠܩܕܝܫܘܬܐ ܕܛܠܒܬܐ ܕܨܒܘܬܐ ܩܕܝܫܬܐ ܫܪܝܪܬܐ، ܠܫܡܐ ܫܪܝܪܐ ܒܕܘܙܘܬܐ. ܟܠܝܗܝ import ܐܢܓܠܣܢܝ̈ܐ، ܦܪܢܣܝ̈ܐ، ܥܪܒܝ̈ܐ، ܘܬܒܝܠ ܕܦܠܫܐ ܩܕܡܝܐ ܫܡܐ ܝܗܘܐ Assyrian. ܥܪܒܝ̈ܐ ܗܡܙܡܝ ܗܘܘ ܐܚܬܘܟܘܢ آشوريين Assyrian. ܩܪܝܡܘܢ. ܐܝܢܐ ܐܢܬ ܟܠܗ ܫܘܚܠܦܐ ܠܘܟ. ܚܫܒ ܠܘܟ ܒܥܒܕܬ ܠܗ ܓܢܘܟ ܡܫܝܚܝܐ ܒܝܗܒܝ ܠܘܟ ܐܪܥܬܐ، ܠܐ ܝܢܐ ܝܗܒܘܟ. ܐܡܪܐ ܠܐ، ܐܚܬܘܟܘܢ ܝܬܘܢ ܘܪܕܐ ܥܝܪܩܝܐ، ܘܪܕܐ ܦܟܝܚܐ ܘܫܦܝܪܐ، ܓܪܓ ܗܘܝܬܘܢ ܓܘ ܟܠܗ ܥܝܪܩ ܦܘܪܦܣܐ ܩܕ ܐܚܢܢ ܥܪܒܝܐ ܫܩܠܚ ܪܝܚܐ ܡܢܘܟܘܢ. ܝܥܢܝ، ܠܐ، ܐܓܪ ܐܚܢܢ ܓܘ ܟܠ ܚܕ ܘܪܕܐ ܙܗܝ، ܓܪܓ ܗܘܝ ܠܢ ܡܘܕܝ ܦܠܛܚ ܠܗ ܗܘ ܚܢܓܪ. ܘܛܝܣܚ ܠܗ ܓܘ ܢܚܝܪܗ، ܐܝܓܗ ܕܝܠܗ ܡܡܘܚܐ. ܘܚܕ ܩܙܘ ܚܕ ܕܘܟܘ، ܥܪܒܝܐ ܘܩܘܪܕܝܐ. ܣܒܒ ܐܢܝ ܕܘܢܐ ܒܥܒܕܘ ܗܙܪ ܐܠܢ. ܐܓܪ ܐܚܢܢ ܩܡܘܕܝ ܝܥܢܝ ܠܐ. ܐܝܢܐ ܩܐ حكومة العراقية، الدولة العراقية، ܩܐ دولة العراق، حكومة العراق، ܘܫܘܠܛܢܐ ܕܝܢܐ ܬܡܐ ܓܘ ܡܕܢܚܐ ܐܕܝܐ، ܩܕ ܝܢܐ ܛܐܘܠܐ، ܚܫܝܒܐ ܝܢܐ ܛܘܠܢܐ ܒܥܡܐ ܐܫܘܪܝܐ، ܒܚܙܝܐ ܝܬܘܢ ܢܘܓ̈ܐ ܕܣܗܕ̈ܐ ܐܝܟܐ ܝܢܐ؟ ܓܘ 42 ܐܬܪ̈ܘܬܐ ܕܕܘܢܝܐ ܒܙܘܕܐ. ܐܕܝܐ ܕܩܢܐ ܕܡܢܝ ܓܘ ܐܝܕܐ ܕܡܢܝ ܝܠܗ؟ ܐܕܝܐ ܐܚܢܢ ܒܬ ܥܒܕܚ ܫܘܠܐ ܒܪܝܫܘܟܘܢ. ܐܚܬܘܟܘܢ ܒܝܬܒܝܬܘܢ ܬܡܐ ܓܘ ܡܕܝܢܬܘܟܘܢ. ܟܠܝܬܐ ܝܠܗ scientists ܕܝܢ، ܗܘܢܢ̈ܐ ܕܝܢ ܕܐܟܝ ܦܠܚܝ. ܘܩܪܒܐ ܠܐ ܝܠܗ ܚܕ ܡܢܕܝ ܩܢܘܢܝܐ. ܟܠ ܩܪܒܐ. ܐܝܢܐ ܓܪܓ ܗܘܐ ܩܐ ܐܝܩܪܐ ܕܚܕ ܥܡܐ، ܩܐ ܢܛܪܬܐ ܕܚܕ ܥܡܐ، ܩܐ ܫܩܠܬܐ ܕܚܩܘܝܬ̈ܐ ܘܙܕܩ̈ܐ. ܐܗܐ ܓܪܓ ܗܘܐ. ܐܚܢܢ ܠܐ ܡܨܚ ܡܢܫܝܚ ܠܗ ܗܘ ܝܠܐ ܙܥܘܪܐ ܕܦܪܝܡܐ ܝܬܘܢ ܓܘ ܣܡܝܠܐ. ܠܐ ܡܢܫܝܚ ܠܗܘܢ ܐܢ ܝܠ̈ܐ ܕܝܬܘܢ ܩܛܝܠܐ ܘܡܝܬܐ ܝܢܐ ܡܩܪܬܐ ܫܘܠܐ ܘܡܓܕܠܐ ܓܘ ܛܘܪ̈ܢܐ ܗܟܪܝ ܘܐܘܪܡܝ ܣܠܡܣ ܘܚܘܝ. ܢܐ ممكن ܝܠܗ ܐܚܢܢ ܐܟ ܕܗܘ ܝܠܐ ܕܝܗܘܐ ܦܪܡܐ ܠܚܕ ܕܝܗ ܓܘ ܐܘܪܡܝ ܒܓܒܛܬܐ، ܝܐ ܓܘ ܣܠܡܣ، ܝܐ ܓܘ ܚܘܝ، ܝܐ ܓܘ ܕܘܪܩܐ ܗܠ ܗܡܕܢ، ܝܐ ܓܘ ܥܝܪܩ ܓܘ ܣܡܝܠܐ. ܢܐ ممكن ܝܠܗ ܐܚܢܢ ܥܒܪܚ ܡܢܗ. ܐܓܗ ܝܕܥܝܬܘܢ ܠܗ ܥܪܒܝܐ، ܗܠܐ ܐܚܬܘܟܘܢ ܝܬܘܢ ܡܢ ܓܒܐ ܕܛܠܒܝܬܘܢ ܡܚܠܝܬܐ. ܐܙܠܝܬܘܢ ܟܣ ܡܝܩܪܐ ܝܘܢܕܡ ܟܢܐ، ܬܢܝܬܘܢ ܡܝܩܪܐ ܝܘܢܕܡ ܟܢܐ، ܐܬܢ ܩܡܘ ܒܛܠܒܐ ܝܘܬ ܐܝܢܐ محافظة، ܚܕ province ܩܐ ܡܫܝܚܝ̈ܐ؟ ܩܡܘ ܠܐ ܝܘܬ ܒܛܠܒܐ ܚܕ ܐܩܠܝܡܐ ܫܪܝܪܐ؟ ܣܒܒ ܐܚܢܢ ܦܠܘܚ عراق الإقليمي. ܘܐܚܢܢ ܥܪ̈ܒܝܐ ܒܣܢܕܚ ܠܘܟ ܘܒܛܠܒܐ ܝܘܚ ܡܚܠܝܬܐ ܡܢܘܟ ܩܕ ܦܪܝܡܘܟܘܢ ܝܘܚ ܦܠܫܐ ܩܕܡܝܐ ܘܐܕܝܐ ܒܝܗܒܚ ܠܗ ܐܪܥܬܘܟܘܢ ܘܒܝܗܒܚ compensation. ܥܕܢܬܐ ܘܒܝܕܥܚ ܠܘܟܘܢ ܐܝܟ indigenous ܐܬܪܐ ܘܬܕܥܝܬܘܢ indigenous. ܘܒܛܠܒܝܬܘܢ ܦܚܠܬܐ ܡܢ ܡܝܩܪܐ ܝܘܢܕܡ ܟܢܐ. ܥܕܢܬܐ ܝܠܗ. ܬܢܚ ܒܠܐ ܐܢܐ ܥܪܒܝܐ ܕܘܢܐ ܡܪܕܢܐ. ܐܦܢ ܐܚܢܢ ܓܘ ܟܬܝܒ̈ܬܢ ܐܡܪܚ ܐܕܝܐ ܩܕ ܥܪܒܝܐ ܕܘܢܐ ܡܪܕܢܐ، ܒܠܟܐ ܕܦܪܡܝ ܠܗ ܐܗܐ ܡܛܠܒ ܕܡܪܝ ܐܝܫܝ ܫܡܥܘܢ ܕܦܠܫܐ ܩܕܡܝܐ ܗܩܘܬܢ 1918. ܩܕ ܐܛܪܝ ܠܢ ܩܐ ܓܒܐ ܕܥܝܪܩ 1920، ܚܪܬܐ 1921 ܡܘܬܝ ܠܗܘܢ ܥܝܪܩ. ܠܐ ܡܨܚ ܨܠܚ ܒܗܟܪܝ ܒܐܘܪܚܐ ܕܒܝܩܐ ܗܘܐ. ܨܠܚ ܒܚܕ، ܝܥܢܝ ܡܛܚ ܗܘܐ ܦܠܓܐ ܕܝܘܡܐ. ܗܟܪܝ ܘܙܟܘ ܐܣܝܪ̈ܐ ܒܥܝܕܠܐ. ܚܝܐ ܝܠܗ ܕܥܝܪܩ ܝܗܘܐ. ܐܝܢܐ ܓܪܓ ܦܬܠܚ ܗܘܐ ܡܢ ܓܘ ܕܐܘܪܡܝ. ܘܐܘܪܚܐ ܕܓܢܒ̈ܐ. ܣܒܒ ܥܝܪܩ ܝܗܘܐ ܒܐܝܕܐ ܕܥܘܣܡܢܝ̈ܐ. ܦܐ ܐܝܓܗ ܕܝܢܐ ܐܡܪܐ ܩܬܘܟ ܡܝܩܪܐ ܝܘܢܕܡ ܟܢܐ ܐܢܐ ܟܬܠ ܕܝܬܘܢ ܒܓܡܥܐ ܐܢ ܐܡܪܐ ܩܬܝ ܩܕ ܡܦܪܘܡܐ ܩܕ ܐܗܐ ܠܐ ܝܠܗ ܠܐܣܐ ܩܘܡܝܐ ܘܠܐ ܝܠܗ ܠܐܣܐ المذهبي ܐܘܦ ܠܐ ܐܡܘܪ ܗܕܟܐ ܐܚܪܢܐ، ܐܡܘܪ ܐܗܐ ܐܚܘܢܘ̈ܬܝ، ܐܗܐ ܝܗܘܐ مطلب الأمة الآشورية. ܘܐܗܐ ܝܠܗ document ܓܘ League of Nations. ܘܐܢܐ ܝܠܗ ܓܘ United Nations، ܐܟܣ ܐܢܓܠܣܢܝ̈ܐ، ܐܗܐ ܝܗܘܐ قول. ܝܠܗ حق ܕܝܢ، ܐܚܢܢ ܠܐ ܝܘܚ ܐܬܝܐ ܡܢ ܣܝܒܝܪܝܐ. ܐܚܢܘܟܘܢ ܢܘܟܪ̈ܝܐ ܝܬܘܢ، ܐܬܝܬܘܢ ܡܢ عربية، ܐܚܢܢ ܠܐ ܝܘܚ. ܐܢܬ ܐܡܘܪ ܐܚܢܢ آشوريين، فيدرالية ܙܐ ܠܐ ܗܘܝ ܠܢ ܚܕ ܡܢܕܝ، ܡܪܬܘ ܕܐܢܝ ألوان زاهية، ܗܠ ܐܝܟ ܕܗܘ project ܬܘܡܣܘܢ، ܝܢ متصرف ܕܡܘܨܠ، ܝܢ وزير داخلية ܕعراق، ܕܝܗܘܐ ܩܐ ܡܪܝ ܐܝܫܝ ܫܡܥܘܢ، ܩܐ ܡܪܝ ܐܝܫܝ ܫܡܥܘܢ، ܓܚܟܐ ܝܗܘܐ ܒܝܗ، ܗܠܐ ܚܒܪ̈ܢܐ ܕܡܪܝ ܐܝܫܝ ܙܐ ܫܚܠܦܝ ܗܘܘ ܠܗܘܢ ܟܬܒܐ، ܗܘ ܟܬܒܐ ܐܢܐ ܗܐ، ܟܬܒܘܟܘܢ ܗܕܟܐ ܠܐ ܝܠܗ. ܐܢܐ ܟܬܒܝ ܗܕܟܐ ܠܐ ܝܗܘܐ، ܡܥܢܝܐ ܗܕܟܐ ܠܐ ܝܗܘܐ، ܗܕܟܐ ܐܡܝܪܐ، ܗܕܟܐ ܐܡܝܪܐ، ܗܕܟܐ ܐܡܝܪܐ. ܟܐ ܣܬܪ ܗܘܐ ܠܗܘܢ ܣܬܝܪ̈ܐ، ܐܝܢܐ ܒܗܘܢܐ. ܐܬܘܪܝܐ ܝܗܘܐ. ܒܪܘܢܐ ܕܒܒܗ. ܘܐܢܝ ܕܢܦܠ ܠܗܘܢ ܒܬܪܗ ܘܟܠܝ ܠܗܘܢ ܡܢܗ، ܘܗܠ ܚܪܬܐ ܝܢܐ خالص ܨܦܝܐ ܟܠܝܐ ܩܐ ܨܒܘܬܐ ܐܫܘܪܝܬܐ. ܘܐܢܝ ܒܬ ܡܩܝܡܝ ܐܬܘܪ. ܐܕܝܐ ܓܘ ܓܠܘܬܐ ܝܘܚ. ܣܡܐ ܙܘܕܐ ܓܘ ܓܠܘܬܐ ܝܘܚ، ܚܕ ܣܗܡܐ ܦܝܫܐ ܝܢܐ ܓܘ ܐܬܪ̈ܘܬܐ ܕܡܕܢܚܐ، ܐܝܢܐ ܣܡܐ ܙܘܕܐ ܓܘ ܓܠܘܬܐ ܝܘܚ. ܘܐܢܝ ܣܗܡܐ ܐܚܪܢܐ ܕܫܠܡ ܗܘܐ ܠܗܘܢ ܗܘ ܫܘܠܛܢܐ ܥܝܪܩ ܘܟܬܒ ܠܗܘܢ ܕܪܩܘܒܠ ܡܪܝ ܐܝܫܝ، ܒܚܙܝܐ ܝܬܘܢ ܒܬܪ 2000 ܘܬܠܬܐ ܐܘܦ ܐܢܝ ܫܘܪܐ ܠܗܘܢ ܒܥܪܩܐ. ܐܢܝ ܙܐ ܐܕܝܐ ܐܬܐ ܠܗܘܢ ܓܘ ܠܦܐ ܕܝܢ. ܐܕܝܐ ܐܢܝ ܓܪܓ ܡܨܝܬܝ ܐܠܢ. ܐܢܝ ܓܪܓ ܡܨܝܬܝ ܐܠܢ. ܠܐ ܚܝܠܐ ܠܘܟܘܢ. ܩܡܘ؟ ܦܠܛ ܠܗ ܥܪܒܝܐ شريف، ܦܠܛ ܠܗ ܩܘܪܕܝܐ شريف، ܦܠܛ ܠܗ ܬܘܪܟܡܢܝܐ شريف، ܦܠܛ ܠܗ ܦܪܣܝܐ شريف. ܐܝܟܐ ܦܠܛܝ ܫܪܝܦ̈ܐ؟ ܐܢܝ ܒܫܪܦܬܘܬܐ ܘܒܢܡܘܣܘܬܐ ܓܘܝܗܝ ܐܣܠܢ ܐܚܘܢܐ ܠܐܚܘܢܐ ܗܝܡܢܘܬܐ ܠܝܬ ܠܗ. ܠܐ ܦܠܘܚܘܢ ܩܬܗ، ܫܘܬܐܣܐ ܐܬܘܪܝܐ ܠܐ ܡܨܝܬܘܢ ܠܕܐܢܝ. ܕܘܢܝܐ ܫܦܝܪܬܐ ܓܘܪܬܐ ܘܚܝܠܢܬܐ ܘܗܩܘܝܬ̈ܐ ܐܢܫܝ̈ܐ ܕܐܕܝܘܡ ܦܠܚܐ ܩܐ ܨܒܘܬܢ. ܕܘܠܐ ܡܘܣܟܘ، ܟܪܡܠܝܢ، ܘܠܐ ܘܫܢܓܛܢ، ܠܢܕܢ، ܦܪܝܣ، United Nations، European Parliament. ܐܢܐ ܓܪܓ ܣܬܪܚ ܠܗܘܢ. ܝܥܢܝ ܡܘܕܝ؟ ܒܨܠܝܐ ܝܬܘܢ ܬܡܐ ܚܕܟܡܐ ܟܬܝܬ̈ܐ ܗܡܙܘܡܐ. ܐܘ ألوان زاهية. ܐܝܬܢ ܐܚܬܘܢ ألوان ܘطيبين ܝܬܘܢ، ܓܪܓ ܚܝܝܬܘܢ ܟܠ ܕܘܟܢ̈ܐ ܕܥܝܪܩ ܘܒܘܫ ܨܦܝܝ ܝܠܗ ܩܬܘܟܘܢ ܐܚܬܘܢ ܡܫܝܚܝ̈ܐ. ܠܐ ܝܠܗ ܨܦܝܝ ܩܬܘܟܘܢ ܓܡܥܝܬܘܢ. ܩܡܘ ܒܚܙܝܐ ܝܬܘܢ ܪܒܐ ܡܢܬܝܚ ܠܗ، ܐܘ province ܕܝܢ ܒܢܬ ܐܚܬܘܢ ܦܠܛܘܬܘܢ ܚܝܦܐ. ܝܐ ܒܙܕܥܝܐ ܝܬܘܢ ܐܚܢܢ ܓܡܥܚ ܚܕܪܘܢ ܛܘܝܕܐ ܚܪܬܐ ܒܬ ܛܝܦܚ ܠܘܟܘܢ ܟܠܘܟܘܢ. ܗܝ ܒܬ ܛܝܦܚ ܠܘܟܘܢ ܟܠܘܟܘܢ، ܐܢ ܥܒܕܝܬܘܢ ܣܦܚܝܬ̈ܐ ܐܠܢ ܗܘܚ ܓܡܝܥܐ. ܐܚܬܘܢ ܚܝܢ̈ܐ ܝܬܘܢ. ܚܕ ܡܠܬ ܚܝܢ. ܐܢܫܐ ܗܘܐ ܓܘ ܨܠܘܬܐ ܨܠܘܝܐ ܒܪܝܟܐ ܩܡ ܗܝܟܠܐ ܕܡܪܝܐ، ܒܬ ܐܬܝܬܘܢ خنجر ܡܚܝܬܘܢ ܒܬܪ ܚܨܐ ܕܚܕ ܐܢܫܐ ܕܨܠܘܝܐ ܝܠܗ ܨܠܘܬܐ. ܐܚܬܘܟܘܢ ܝܬܘܢ ܒܝܫ̈ܐ. ܘصهيونية ܐܝܟ ܕܝܘܟܘܢ ܝܗܘܐ ܒܝܫܬܐ. ܕܪܩܘܒܠ ܕܐܠܗ̈ܐ ܘܢܒܝ̈ܐ، ܠܐ ܐܢ ܝܗܘܕܝ̈ܐ ܨܦܝܝ ܒܢܝ̈ ܐܘܡܬܝ، ܐܢ ܝܗܘܕܝ̈ܐ ܒܝܫ̈ܐ. ܗܝܓܗ ܥܡ ܐܫܘܪܝܐ ܗܘܐ ܥܩܠܕܪ، ܗܘܢܢܐ. ܬܚܡܢܚ ܘܫܚܠܦܚ ܐܘܪܚܢ ܘܦܠܫܚ ܩܐ ܨܒܘܬܢ. ܥܝܪܩ ܗܠܐ ܥܡܐ ܐܫܘܪܝܐ patient ܝܠܗ ܡܢܟܝ. ܘܠܐ ܚܫܒܚ ܣܒܒ ܥܡܐ ܐܬܘܪܝܐ ܟܠܗ ܝܢܐ ܟܕܥܝܬܐ، ܐܗܐ ܚܠܛܐ ܓܘܪܐ، ܐܝܐ ܚܕ حساب ܪܒܐ ܦܪܝܫܬܐ ܒܬ ܥܒܕܝܬܘܢ، ܝܥܢܝ ܐܗܐ ܚܘܫܒܢܘܟܘܢ ܚܠܛܐ ܝܠܗ. ܥܕܢܐ ܚܕܐ ܝܠܗ، ܗܐ ܩܘܬܐ ܕܐܬܘܪ̈ܝܐ ܝܗܒܬ ܠܗ ܓܘ ܕܗܘܟ ܘܓܘ ܢܝܢܘܐ. ܘܐܗܐ ܩܨܬ ܦܪܩܐ. ܫܘܝܘܬܐ، مساواة، ܟܐܢܘܬܐ، عدالة، justice. ܠܐ ܠܕܘܓܠܐ. ܠܐ ܥܠܕܝܡܘܢ ܩܐ ܕܐܢܝ ܩܝܘܡ̈ܐ ܕܝܢܐ ܬܡܐ. ܕܝܢܐ ܟܣ ܩܘܪܕܝܐ، ܟܣ ܥܪܒܝܐ. ܘܩܝܘܡ̈ܐ ܠܐ ܗܡܙܡܝ ܐܚܪܢܐ ܒܫܡܐ ܡܫܝܚܝܐ، ܝܐ ܒܫܡܐ ܬܠܬܐ ܫܡܢ̈ܐ، ܐܝܟ آشوريين. ܘܡܘܪܘܢ ܩܨܬܢ ܝܗܘܐ ܕܦܠܫܐ ܩܕܡܝܐ، ܦܪܩ ܠܗ. ܐܚܬܘܢ ܝܬܘܢ ܚܝܢ ܐܠܢ، ܐܚܬܘܢ ܥܒܕ ܠܘܟܘܢ ܙܠܘܡܝܐ ܐܠܢ، ܘܗܠ ܐܕܝܐ ܒܙܠܡܐ ܝܬܘܢ ܐܠܢ. ܘܐܠܗܐ ܥܡܢ ܝܠܗ ܘܒܫܡܛܚ ܠܗ ܩܕܠܗ ܙܐ. ܘܗܩܘܬܢ ܝܠܗ ܫܡܛܚ ܠܗ ܩܕܠܗ. ܘܩܕܠܗ ܕܐܢܝ ܓܢܒ̈ܐ ܕܝܢܐ ܒܓܢܒܐ ܘܢܘܝܛܢ ܘܕܘܠܬܢ ܘܟܠ ܡܢܕܝ. ܐܚܪܢܐ ܐܕܝܐ ܐܚܪܢܐ ܓܪܐ ܕܝܢ ܝܠܗ. ܓܪܐ ܐܝ ܬܢܚܝܬܐ ܕܗܘܝܐ ܠܗ ܕܦܪܡܐ ܘܕܥܪܚ ܫܩܠܚ ܠܗ ܬܘܠܢ. ܘܒܫܩܠܚ ܠܗ. ܚܕ ܐܘܪܚܐ ܒܚܪܬܐ ܒܫܩܠܚ ܠܗ. ܒܠܘܡܬܝ، ܡܢܕܪܫ ܐܢܐ ܒܕܐܗܐ ܐܪܚܘܬܐ، ܒܕܐܗܐ ܒܝܕܥܝܐ ܝܬܘܢ ܠܐ ܝܠܗ ܪܡܫܐ ܐܫܘܪܝܐ، ܪܡܫܐ ܕܐܫܘܪ، ܬܪܝܢܐ، ܝܠܗ 16 ܒܐܟܬܘܒܪ 2011، ܣܥܬ 4، ܒܪܟܐ 4 ܕܘܙ ܒܫܪܝܐ ܒܢܘܡܬܝ. ܝܥܢܝ ܐܚܬܘܟܘܢ ܗܘܝܬܘܢ ܬܠܬܐ ܬܡܐ ܓܘ ܕܐܝܐ theatre، ܒܝܕܥܝܐ ܝܬܘܢ ܐܝܐ ܝܠܗ ܓܘ Church Street, Parramatta. ܨܦܝܝ ܕܘܟܢ̈ܐ ܟܠܗ ܬܡܐ restaurant ܝܢܐ، ܥܠ ܕܗܘ ܢܗܪܐ، ܥܠ ܕܗܝ ܩܘܢܓܝܬܐ ܒܚܙܝܬܘܢ ܠܗ ܬܡܐ. ܥܒܘܕܘܢ ܡܨܝܬܘܢ ܐܚܬܘܟܘܢ ܡܢ ܐܕܝܐ ܩܢܝܬܘܢ ܠܗ ܟܘܪܣܝܘܟܘܢ، ܫܘܦܘܟܘܢ. 10 ܙܡܪ̈ܐ ܝܢܐ، ܣܢܕܝܬܘܢ ܠܗܘܢ. ܒܬ ܐܙܠ ܩܘܪܒܐ ܕܓܢܗ concert ܙܘܕܐ ܠ4 ܣܥܬ̈ܐ ܘܦܠܓܐ، ܒܬܪܝ ܦܘ̈ܐ. ܝܥܢܝ ܒܬ ܚܙܝܬܘܢ 330 دقيقة ܝܗܒܐ ܝܢܐ ܥܕܢܐ ܩܐ ܕܐܗܐ concert، ܝܥܢܝ 5 ܣܥܬ̈ܐ ܘܦܠܓܐ. ܐܝܢܐ ܐܚܢܢ ܒܚܫܒܢ ܟܠܗ ܚܘܪܙܐ ܒܠܟܐ ܓܪܒܐ ܦܪܩܝ ܠܗ ܒ4 ܣܥܬ̈ܐ ܘܦܠܓܐ، ܩܘܪܒܐ ܕ5 ܣܥܬ̈ܐ. ܐܢ live ܗܘܝ perform ܗܘܐ ܠܗ. ܘܕܘܠܗ ܙܐ ܥܠ site ܕܐܢܝ ܙܐ ܡܘܨܠܝܐ، ܕܓܢܗ box office ܕܐܢܝ ܩܕ ܙܒܘܢܐ ܝܢܐ، ܦܬܩܝ ܐܕܝܐ ܬܝܟܝܬ̈ܐ ܙܒܢܝܬܘܢ. ܐܝܓܗ ܕܒܙܒܢܐ ܝܬܘܢ ܩܕ ܢܦܠܝܬܘܢ ܡܘܝܕܠܐ، ܣܒܒ ܐܢܐ ܒܢܘܡܪܐ ܝܢܐ ܒܢܘܡܬܝ ܐܢܝ ܙܒܘܢܐ ܝܢܐ. ܘܐܢ ܒܬ ܗܘܝܬܘܢ ܡܕܥܢܘܬܐ ܒܘܫ ܓܘܪܐ ܩܕ ܬܝܟܝܬ̈ܐ ܐܚܪ̈ܢܐ ܕܘܟܢ̈ܐ ܐܚܪ̈ܢܐ ܒܠܟܐ ܚܕܟܡܐ ܬܝܟܝܬ̈ܐ ܝܗܒܚ ܩܐ ܕܐܢܝ ܕܘܟܢ̈ܐ ܐܬܘܪ̈ܝܐ، ܐܝܟ Kings ܝܢܐ، ܐܝܟ عراقية ܝܠܗ، ܐܝܟ ܢܝܢܘܐ ܝܠܗ، ܝܗܒܚ ܠܗܘܢ. ܘܐܚܪ̈ܢܐ، ܐܝܢܐ ܣܗܡܐ ܙܘܕܐ ܓܢܗ direct ܒܥܒܕܐ ܝܢܐ ܡܢ ܬܡܐ ܡܢ Parramatta. ܘܒܚܕܝܐ ܝܬܘܢ ܡܢ ܕܠܐܟܐ ܠParramatta ܡܢ railway ܐܙܠܝܬܘܢ 10 ܕܩܝܩ̈ܐ ܡܛܝܬܘܢ. ܩܘܪܒܐ ܝܠܗ، ܨܦܝܝ ܕܘܟܐ ܝܠܗ. ܚܕܒܫܒܐ ܦܠ ܠܗ. ܣܢܕܝܬܘܢ ܗܠ 750 ܐܢܫ̈ܐ ܡܨܝ ܝܬܒܝ ܓܘܗ، ܓܘ ܬܠܘܢܬܐ ܐܢ ܦܘܬ ܕܐܗܐ theatre ܓܘܪܬܐ. ܗܘܝܬܘܢ ܬܡܐ ܒܥܕܢܐ، ܩܕܡ ܥܕܢܐ ܗܘܝܬܘܢ park، ܫܬܝܬܘܢ ܠܘܟܘܢ ܚܕ coffee، ܥܒܪܬܘܢ ܣܥܬ 3 ܦܬܚܐ ܩܕ ܐܙܠܝܬܘܢ ܓܘ lobby، ܬܡܐ ܡܨܝܬܘܢ، 4 ܕܘܙ ܡܘܪܝ ܠܘܟܘܢ. ܩܕ ܐܚܪܢܐ concert ܠܐ ܝܠܗ ܐܚܪܢܐ. ܐܝܟ ܫܘܠܢ̈ܐ ܐܚܪ̈ܢܐ. ܠܐ ܝܠܗ ܚܕ party. ܬܡܐ ܐܚܪܢܐ ܡܢ ܡܚܒܝܬܘܢ ܠܗ، ܒܬ ܝܬܒܝܬܘܢ ܓܘ ܟܘܪܣܝ ܪܗܬ، ܘܒܬ ܫܡܥܝܬܘܢ ܒܚܕ ܐܘܪܟܣܬܪܐ ܪܒܐ ܓܘܪܬܐ، ܪܒܐ ܦܪܝܫܬܐ. ܙܡܪܘܟܘܢ ܩܕ ܝܕܥܝܬܘܢ ܠܗܘܢ. ܝܠܗ ܚܝܠܐ ܘܒܢܬ̈ܐ ܕܓܢܘܟܘܢ. ܒܙܡܪܐ ܩܬܘܟܘܢ ܒܠܫܢܐ ܚܠܝܐ ܐܫܘܪܝܐ. Culture ܐܬܘܪܝܐ. ܪܡܫܐ ܕܐܫܘܪ، ܬܪܝܢܐ. ܘܡܝܢ ܟܠ ܚܕ ܐܬܘܪܝܐ ܡܢ ܐܕܝܐ ܬܚܡܢ ܘܩܢܝ ܠܗ ܒܬ ܩܘ. ܝܠ̈ܐ ܪܒܐ ܙܥܘܪ̈ܐ ܠܐ ܡܝܬܝ ܣܒܒ ܐܢܝ ܐܚܪܢܐ ܠܐ ܡܨܝܬܘܢ control ܥܒܕܝܬܘܢ ܠܗܘܢ. ܓܪܒܝ ܐܢܝ ܚܬܝ ܠܗ ܦܪܡܝܬܐ ܩܕ ܡܨܝ ܝܬܒܝ 2 ܣܥܬ̈ܐ، 2 ܣܥܬ̈ܐ ܘܦܠܓܐ، ܚܪܬܐ ܡܢܕܪܫ ܗܘܐ ܠܗܘܢ ܚܕ break، ܚܪܬܐ 2 ܣܥܬ̈ܐ ܘܦܠܓܐ ܐܚܪ̈ܢܐ. ܩܠܐ ܠܐ ܗܘܐ. ܩܕ ܐܚܬܘܢ ܛܥܡܐ ܫܩܠܝܬܘܢ ܡܢ ܕܐܗܐ ܫܘܠܐ ܓܢܒܪܐ ܩܕ ܒܬ ܗܘܐ ܩܐ ܕܗܘ ܠܝܠܐ. ܦܐ ܡܨܝܬܘܢ ܩܪܝܬܘܢ ܡܢ ܬܡܐ ܥܒܕܝܬܘܢ book online ܒܝܗܒܝ ܠܗ ܩܬܘܟܘܢ، ܡܨܝܬܘܢ ܥܒܕܝܬܘܢ internet، online ܕܘܢܐ ܫܟܠ ܙܡܪܐ ܐܫܘܪܝܐ ܕܟܠܢ ܡܘܬܝ ܓܢܗ ܐܠ ܝܠܗ ܕcouncil ܕParramatta ܡܘܬܝܬܐ ܝܠܗ. ܐܢܐ ܙܡܪ̈ܐ، 10 ܙܡܪ̈ܐ ܐܫܘܪܝܐ. ܦܐ ܟܠܗ ܕܐܘܣܬܪܠܝܐ ܝܢܐ. ܘܓܘ ܕܥܬܝܕ ܒܬ ܗܘܝ ܠܢ، ܓܘ ܕܥܬܝܕ ܒܬ ܙܡܪ̈ܐ ܕܐܘܣܬܪܠܝܐ ܦܪܩ ܠܗܘܢ، ܓܘ 2012 ܙܡܪ̈ܐ ܕܐܡܪܝܟܐ ܙܐ. ܙܡܪ̈ܐ ܕܐܡܪܝܟܐ ܒܬ ܡܝܬܚ ܠܗܘܢ، ܒܬ ܥܒܕܚ ܠܗܘܢ ܚܕ concert ܪܒܐ ܫܦܝܪܐ ܗܕܟܐ. ܟܠ ܐܝܟ ܡܝܩܪܐ ܐܓܣܝ ܝܠܗ، ܡܝܩܪܐ ܐܘܓܝܢ ܫܡܘܐܝܠ ܝܠܗ، ܠܝܢܕܐ ܓܘܪܓ ܝܠܗ، ܪܡܣܢ ܫܝܢܘ ܝܠܗ، ܘܐܚܪ̈ܢܐ ܘܐܚܪ̈ܢܐ ܘܐܚܪ̈ܢܐ، ܣܪܓܘܢ ܓܒܪܝܠ ܝܠܗ، ܘܙܡܪ̈ܐ ܐܚܪ̈ܢܐ ܐܚܪ̈ܢܐ ܩܕ ܫܡܢ̈ܐ ܟܠܗ ܐܢܐ ܐܡܪܢ، ܐܢܝ ܙܐ ܓܘ ܐܘܣܬܪܠܝܐ، ܓܘ ܣܝܕܢܝ، ܐܚܢܢ ܐܗܐ plan ܐܝܬܠܢ ܩܬܝܗܝ ܙܐ. ܓܘ ܕܥܬܝܕ، ܐܝܢܐ ܒܥܒܕܚ ܠܗ ܒܚܕ ܫܘܠܐ ܨܦܝܝ، professional. ܘܦܝܠܡܐ ܦܐܫ ܫܩܝܠܐ ܪܒܐ ܨܦܝܝ ܒܢܘܡܬܝ. ܘܒܘܫ ܐܢܢܩܝܬܐ ܩܬܢ ܝܠܗ sound ܐܗܐ ܦܠܛ ܫܦܝܪܐ، ܪܫܝܐ. ܒܬ ܦܠܛܚ ܠܗ. ܩܪܝܡܘܢ ܩܬܝ، ܐܢ ܒܥܝܬܘܢ ܡܢ ܕܐܢܝ ܗܡܙܡܝܬܘܢ، ܩܪܝܡܘܢ ܠܗ، ܝܠܗ 88393399. 88393399. ܡܕܪܐ، 88393399 ܝܠܗ box office، ܬܡܐ booking ܡܨܝܬܘܢ ܥܒܕܝܬܘܢ. ܘܦܬܩܐ ܝܢܐ 30 ܕܘܠܪ̈ܐ ܒܢܘܡܬܝ. ܘܐܙܠܝܬܘܢ ܒܝܕܥܝܬܘܢ ܠܐ ܐܙܠ ܩܢܐ ܣܒܒ ܐܗܐ ܚܪܓܐ ܕܐܗܐ concert، ܪܡܫܐ ܐܫܘܪܝܐ ܬܪܝܢܐ، ܝܠܗ ܬܠܬܐ ܒܪܒܪ ܕܗܘ ܡܢܕܝ ܕܒܬ ܦܠܛ ܠܝ ܡܢ ܕܐܢܝ ܬܝܟܝܬ̈ܐ. ܘܚܘܟܡܐ ܒܫܩܠ ܠܗ GST، ܘܣܒܒ ܐܢܝ council ܙܒܘܢܐ ܝܠܗ. ܦܬܩܐ. ܟܠܗ ܐܝܬܠܗܘܢ ܐܡܘܪ̈ܐ. ܐܚܢܢ ܒܥܝܚ ܣܦܪ ܡܢ ܥܕܬܬܢ ܝܢܐ، ܗܘܝ ܐܪ̈ܚܐ ܐܬܝ، ܝܢ ܒܗܡܙܡܢ ܡܢܗ، ܝܢ ܫܕܪܝ، ܪ̈ܒܝܐ ܝܢܐ، ܐܢܝ ܒܬ ܗܘܝ ܐܪ̈ܚܐ ܕܝܢ، ܣܒܒ ܐܢܝ ܚܕ ܘܠܝܬܐ ܓܘܪܬܐ ܐܝܬܠܗܘܢ، ܐܝܢܐ musicians، ܟܬܒ̈ܐ، ܙܡܪ̈ܐ، ܐܘܡܢ̈ܐ، ܗܘܝ ܬܡܐ. ܓܗܐ ܟܠܗ ܓܪܓ ܗܘܝ ܬܡܐ. ܣܢܕܝ ܩܐ ܚܒܪ̈ܘܬܐ. ܩܕ ܐܬܝ ܓܪܓ ܕܐܢܝ ܙܐ ܒܙܡܪܝ، ܘܐܢܝ ܐܚܪ̈ܢܐ ܟܠܗ ܒܝܬܒܝ ܩܬܝܗܝ ܒܣܢܕܝ. ܐܝܩܪܐ ܝܘܬ ܗܡܙܡ ܠܝ ܥܡܘܟܘܢ ܒܢܘܡܬܝ، ܘܚܝܐ ܐܬܘܪ، ܘܐܚܢܢ ܢܝܫܢ ܠܐ ܝܠܗ ܙܘܙܐ ܒܢܘܡܬܝ، ܢܝܫܘܟܘܢ ܗܝܟ ܥܕܢܐ ܠܐ ܗܘܐ ܙܘܙܐ، ܘܐܗܐ TV ܕܝܢ ܒܬ ܐܙܠ 24 ܣܥܬ̈ܐ ܐܡܝܪܢ، 360 ܝܘܡܢ̈ܐ، ܟܠ ܝܘܡ ܟܠ ܝܘܡ ܒܬ ܗܘܐ ܠܢ ܚܘܪܙܐ، TV ܠܝܬܐ، ܟܠ ܕܘܢܝܐ ܒܚܙܝ ܠܗ، ܚܘܪܝ، ܡܢ ܕܐܗܐ ܐܘܣܬܪܠܝܐ. ܘܐܚܢܢ ܒܥܝܚ ܡܝܩܪܐ ܝܘܢܬܢ، ܡܝܩܪܐ ܝܘܢܬܢ ܟܢܐ، ܡܝܩܪܐ ܐܓܐܓܢ، ܐܘܪܚܐ ܫܚܠܦܝ ܠܗ، ܠܐ ܢܟܦܝ ܡܢ ܩܘܪܕܝܐ، ܐܢ ܩܘܪܕܝܐ ܒܣܢܕܐ ܝܢܐ ܨܒܘܬܢ، ܬܢܝ ܩܐ ܩܘܪܕܝܐ ܐܚܢܢ ܐܪܥܬܐ ܐܝܬܠܢ ܓܘ ܕܗܘܟ، ܘܐܬܘ ܒܣܝܡ̈ܐ ܒܣܢܕܐ ܝܬܘܢ ܩܐ ܨܒܘܬܢ، ܘܐܚܢܢ ܐܬܘܪ̈ܝܐ ܠܐ ܝܠܗ ܐܚܟܝ، ܐܝܟ ܕܡܪܝ ܐܝܫܝ ܐܡܪܐ ܝܗܘܐ، ܠܐ ܝܢܐ ܐܚܟܝ ܐܬܘܪ̈ܝܐ ܕܝܘܚ ܓܘ ܥܝܪܩ ܬܡܐ ܝܬܒܚ ܗܘܐ ܬܡܐ، ܐܝܢܐ ܐܬܘܪ̈ܝܐ ܟܠ ܕܘܢܝܐ ܓܡܥܝ ܗܘܘ. ܗܠ ܐܗܐ ܒܬܢܝܬܘܢ ܠܗ ܩܬܝܗܝ، ܝܗܘܐ مطلب، ܝܠܗ ܨܒܘܬܐ، ܘܝܠܗ ܬܫܥܝܬܢܝܬܐ ܨܒܘܬܐ ܕܝܢ، ܠܐ ܝܠܗ ܕܐܕܝܘܡ. ܓܪܓ ܐܢܝ ܨܦܝ ܠܗ، ܘܥܝܪܩ ܡܣܩܚ ܠܗ ܠܣܗܪܐ. ܩܡܘ ܥܝܪܩ ܠܐ ܒܥܝܐ ܐܣܩܐ ܠܣܗܪܐ؟ ܐܚܢܢ ܐܫܘܪ̈ܝܐ ܓܪܓ ܓܡܥܚ. ܘܩܛܝܐ ܕܐܝܕܐ ܕܡܪܝܐ. ܩܕ ܐܢܐ ܨܗܝܘܢܝ̈ܐ ܚܕ ܝܘܡܐ ܠܐ ܛܠܝ ܪܒܐ ܐܚܪܢܐ ܓܘ ܡܕܢܚܐ. ܘܐܗܐ ܒܬ ܐܬܝܐ ܝܠܝܬܘܬܐ ܒܢܝ̈ ܐܘܡܬܝ. ܐܚܟܝ ܐܢܝ ܥܪ̈ܒܝܐ ܕܝܢܐ ܦܝܫܐ ܦܪܝܥܐ ܒܘܬ ܨܗܝܘܢܝ̈ܐ ܗܠܐ ܡܚܪܘܒܐ ܝܢܐ. ܐܝܩܪܐ ܝܘܬ ܗܡܙܡ ܠܝ ܥܡܘܟܘܢ ܒܢܝ̈ ܐܘܡܬܝ. ܘܐܝܬ ܠܝ ܗܝܒܝ ܒܬ ܣܢܕܝܬܘܢ ܠܗ ܪܡܫܐ ܐܫܘܪܝܐ ܬܪܝܢܐ، ܪܡܫܐ ܕܐܫܘܪ ܬܪܝܢܐ، ܪܡܫܐ ܕܐܬܘܪ ܬܪܝܢܐ، ܓܘ ܦܪܡܬܐ، ܬܝܬܪ ܪܒܐ ܫܦܝܪܬܐ ܝܠܗ، ܘܐܘܪܟܣܬܪܐ ܒܬ ܡܚܒܝܬܘܢ ܠܗ ܪܒܐ. ܒܘܫ ܓܘܪܬܐ ܝܠܗ ܡܢ last time، ܡܢ ܕܗܝ ܣܦܪ ܐܚܪܬܐ، 2009، ܘܒܚܕ ܣܩܠܐ ܘܚܕ ܪܝܙܐ ܕܒܥܝ ܠܒܘܟܘܢ. ܩܘܪܒܢܘܟܘܢ ܪܝܓܘܟܘܢ ܐܠܝܣ ܝܠܕܐ، ܘܗܠ ܫܒܬܐ، ܘܗܠ ܚܘܪܙܐ ܕܫܒܬܐ ܒܬ ܗܘܐ ܒܫܘܦܘܟܘܢ ܒܫܠܡܐ. ܦܘܫܘܢ ܒܫܝܢܐ. فما ܥܒܕ ܠܗ ܚܕ ܡܢܗܢ، ܗܪ ܙܦ ܠܗ، ܝܥܢܝ ܒܒܝ، ܟܡܐ ܚܝܠܗ ܛܠܩܐ ܗܪ ܒܪܫܗ. ܘܐܟܐ ܒܠܒܐ ܕܝܝ، وبعدين ܡܚܝܠ ܝܡܝ، وبعدين ܡܚܝܠ ܚܬܝ. ܘܗܕ ܚܒܪܐ ܝܠܗ، ܝܥܢܝ ܐܢܐ ܓܘ مدرسة، ܕܪ ܠܝ ܡܢ ܒܝܬܐ. فܚܙܐ ܠܝ، ܝܥܢܝ، ܫܒܒܢ ܓܘ ܬܪܥܐ ܟܠܗ ܝܚܡܝ ܠܗ، ܐܡܝܪܝ ܡܐ ܝܬ، ܝܥܢܝ. ܡܢ ܩܛܝܠܗ ܝܡܟ ܘܒܒܟ؟ ܠܐ ܝܕܥܚ. ܝܥܢܝ، ܥܒܪܗ جماعة ملثمين. ܝܥܢܝ، ܥܒܪܗ ܠܒܒܝ ܘܝܡܝ، ܐܡܝܪܗ ܛܠܝܗܢ، ܝܥܢܝ، ܟܦܠܚܬܘܢ ܟܣܠܐ ܕܐܡܪܝܟܢ، لكن ܡܗܐ ܐܡܪܗ ܒܒܝ ܘܝܡܝ ܠܐ، ܠܐ ܦܠܚܚ ܐܚܢܝ ܓܒܐ ܕܐܡܪܝܟܢ، ܒܐܡܪ ܒܠܝ ܣܘܪܝܐ ܗܪ ܟܠܝܗܝ عامة ܦܠܚܝ ܓܒܐ ܕܐܡܪܝܟܢ. ܝܡܝ ܐܡܝܪܗ ܠܐ، ܐܚܢܝ ܠܐ ܦܠܚܚ. ܦܡܐ ܥܒܕ ܠܗ ܚܕ ܡܢܝܗܝ، ܗܪ ܙܦ ܠܗ، ܝܥܢܝ ܒܒܝ، ܟܡܐ ܚܝܠܗ طلقة ܗܪ ܒܪܫܗ. ܘܐܟܐ ܒܠܒܐ ܕܝܗ، وبعدين ܡܚܐ ܠܝ ܝܡܝ، وبعدين ܡܚܐ ܠܝ ܚܬܝ. ܐܚܢܝ ܟܕ ܕܐܝܟܐ ܥܫܠܢ، ܒܥܝ 3 أشهر ܒܩܒܪ̈ܘܬܐ. 3 أشهر ܐܚܢܝ ܕܡܚܠܢ ܒܩܒܪ̈ܘܬܐ. وبعدين ܒܬ ܠܗ ܚܬܝ ܗܡ ܒܩܒܪ̈ܘܬܐ. ܘܪܬܐ ܠܢ ܡܚܠܨ ܠܢ ܒܝܬܐ، ܝܥܢܝ ܠܐ ܚܙܐ ܠܢ ܚܕ فرحة أبد. ܝܥܢܝ حتى لو ܒܝܬܐ، ܝܥܢܝ ܒܝܬܐ ܠܐ ܡܝܬܝ فرحة ܛܠܢ. ܝܥܢܝ من حزن إلى حزن إلى حزن. ܝܥܢܝ ܠܐ ܚܙܐ ܠܢ فرحة بصورة عامة أبد. ܘܠܐ ܒܝܕܥܝܬܘܢ ܐܢ ܚܕ ܡܫܝܢ ܐܬܐ ܠܗ ܩܡ ܬܪܥܐ؟ طبعا، طبعا. ܝܐ ܐܚܢܝ، ܝܥܢܝ ܗܕܝܐ ܒܠܝܠܐ ܡܢܝ ܕܝܩܝ ܬܪܥܐ ܐܚܢܝ ܠܐ ܦܠܛܚ أبد. ܝܥܢܝ ܗܪ بصراحة ܡܗܡܙܡܢ ܝܥܢܝ ܐܘܐ حادث ܒܪܐ ܠܗ ܓܘܢ ܓܘ بغداد. ܝܥܢܝ ܗܪ ܦܝܫܠܗ، ܝܥܢܝ ܚܕ طبع ܓܘ ܠܒܚ. ܓܘܢܩ̈ܐ، 20، 21 ܫܢ̈ܐ، ܟܚܣܐ، ܒܥܝ ܓܘܚܟܝ، ܪܩܕܝ، ܚܝܘܬܐ ܒܣܡܬܐ؟ ܠܐ، ܠܝܬܠܢ. ܐܚܢܝ ܠܝܬܠܢ، ܝܥܢܝ ܐܝܬܠܢ حزن. لأن ܒܒܝ ܘܝܡܝ صعبة ܝܠܗ، ܘܚܬܝ ܘܐܚܘܢܝ ܘܚܬܝ ܠܐ ܡܨܚ، ܝܥܢܝ ܕܐ ܓܚܟܚ مو من كل ܠܒܢ. ܠܐ.